ܫܦܝܪ ܬܪܘ، ܬܐ ܫܦܝܪ̈ܐ. ܠܐ ܛܘܪܬ ܠܝ ܚܕܝ ܐܣܝܪ̈ܐ، ܐܘ ܫܦܝܪ ܬܪܘ، ܬܐ ܫܦܝܪ̈ܐ. ܠܐ ܛܘܪܬ ܠܝ ܚܕܝ ܐܣܝܪ̈ܐ. ܛܘܪܬ ܝܘܡܐ ܠܚܘܒܝ ܕܐܢ، ܩܕ ܡܩܬܢܘ ܐܢ ܢܗܝܪ̈ܐ. ܛܘܪܬ ܝܘܡܐ ܠܚܘܒܝ ܕܐܢ، ܩܕ ܡܩܬܢܘ ܐܢ ܢܗܝܪ̈ܐ. ܡܩܕ ܪܚܩܝܢܐ ܐܬܪܝܢܐ، ܒܕܪܒܐ ܕܚܘܒܐ ܩܕ ܠܩܝܢܐ. ܡܩܕ ܪܚܩܝܢܐ ܐܬܪܝܢܐ. ܚܙܝ ܠܝ ܥܝܢ̈ܐ ܫܦܝܪ̈ܐ، ܠܘ ܚܕ ܥܝܢܟ ܚܒܝܒܬܘ، ܚܢܫܢܘ ܒܘܫ ܦܪܠܝ، ܗܘܝܢܘ ܐܦ ܗܢܢܬܘ. ܚܙܝ ܠܝ ܥܝܢ̈ܐ ܫܦܝܪ̈ܐ، ܠܘ ܚܕ ܥܝܢܟ ܚܒܝܒܬܘ، ܚܢܫܢܘ ܒܘܫ ܦܪܠܝ، ܗܘܝܢܘ ܐܦ ܗܢܢܬܘ. ܕܗܘ ܡܬܘܪܘ ܥܬܪܬܘ، ܕܗܘ ܕܘܝܠܝ ܚܙܡܬܘ، ܕܗܘ ܡܬܘܪܘ ܥܬܪܬܘ، ܕܗܘ ܕܘܝܠܝ ܚܙܡܬܘ. ܚܙܝ ܠܝ ܥܝܢ̈ܐ ܫܦܝܪ̈ܐ، ܠܘ ܚܕ ܥܝܢܟ ܚܒܝܒܬܘ. ܚܙܝ ܠܝ ܥܝܢ̈ܐ ܫܦܝܪ̈ܐ، ܠܘ ܚܕ ܥܝܢܟ ܚܒܝܒܬܘ. ܡܪܘܐ ܠܝ ܡܣܦܘܬܟ، ܚܡܪܐ ܕܚܘܒܘ ܥܬܝܩܘ، ܕܥܒܘܪܘ ܕܝ ܦܕܘܢܘ، ܕܗܘܝܢܘ ܠܚܓܢܘܢܘ. ܡܪܘܐ ܠܝ ܡܣܦܘܬܟ، ܚܡܪܐ ܕܚܘܒܘ ܥܬܝܩܘ، ܕܥܒܘܪܘ ܕܝ ܦܕܘܢܘ، ܕܗܘܝܢܘ ܠܚܓܢܘܢܘ. ܠܒܝ ܐܠܟ ܩܘܪܒܢܘ، ܚܘܒܟ ܐܝܢܘ ܕܝܘܢܘ. ܠܒܝ ܐܠܟ ܩܘܪܒܢܘ، ܚܘܒܟ ܐܝܢܘ ܕܝܘܢܘ. ܚܙܝ ܠܝ ܥܝܢ̈ܐ ܫܦܝܪ̈ܐ، ܠܘ ܚܕ ܥܝܢܟ ܚܒܝܒܬܘ. ܚܙܝ ܠܝ ܥܝܢ̈ܐ ܫܦܝܪ̈ܐ، ܠܘ ܚܕ ܥܝܢܟ ܚܒܝܒܬܘ. ܩܡ ܣܘܠܩܝܢܐ ܠܢܛܘܪ̈ܐ، ܟܠ ܚܝܢܐ ܕܝܪܐ ܡܥܪܐ، ܡܪܥܝܢܐ ܩܛܥܘ ܩܛܥܘ، ܒܣܦܘܪ̈ܐ ܘܢܛܪ̈ܐ. ܩܡ ܣܘܠܩܝܢܐ ܠܢܛܘܪ̈ܐ، ܟܠ ܚܝܢܐ ܕܝܪܐ ܡܥܪܐ، ܡܪܥܝܢܐ ܩܛܥܘ ܩܛܥܘ، ܒܣܦܘܪ̈ܐ ܘܢܛܪ̈ܐ. ܠܘ ܛܘܪܝܢܐ ܐܝܘܡܐ، ܫܦܥܝ ܥܠܝܢܐ ܚܘܠܡܐ. ܠܘ ܛܘܪܝܢܐ ܐܝܘܡܐ، ܫܦܥܝ ܥܠܝܢܐ ܚܘܠܡܐ. ܐܝ ܚܘܒܝ ܕܐܢ ܒܘܬܪܘ، ܝܥܝܘ ܒܚܩܠܘܬܘ ܟܪܡܐ. ܐܝ ܚܘܒܝ ܕܐܢ ܒܘܬܪܘ، ܝܥܝܘ ܒܚܩܠܘܬܘ ܟܪܡܐ. ܬܘܕܝ ܓܠܒܐ، ܬܘܕܝ، ܬܘܕܝ، ܬܘܕܝ. ܫܠܘܡ ܥܠܝܟܘ ܦܪܓܘܢ̈ܐ ܪܚܝܡ̈ܐ ܘܚܙܘܝ̈ܐ ܡܝܩܪ̈ܐ ܕܟܬܬܘ ܐܕܝܐ ܡܒܒܘܬܐ ܘܕܟܡܦܠܓܝܬܘ ܥܠܝܢܐ. ܟܐܡܪܢܘ ܟܛܠܒܝܢܟܘ ܦܪܓ ܘܒܣܝܡܘ، ܘܐܕܝܐ ܡܕ ܟܬܝܘ ܝܘܡܘ ܕܝܠܢܘܝܘ ܝܘܡܘ ܕValentine's-Tag ܘܝܘܡܘ ܕܝ ܚܘܒܘ. ܥܠܘܓܣܬܐ ܟܐܡܪܢܘ ܐܘ ܝܘܡܘ ܕܝ ܚܘܒܘ ܗܘܐ ܒܪܝܟܘ ܥܠ ܟܠ ܙܘܓܘ، ܥܠ ܟܠ ܐܬܘ، ܥܠ ܟܠ ܓܒܪܘ، ܥܠ ܟܠ ܢܟܝܪܘ ܘܢܟܝܪܬܘ. إن شاء الله ܐܕܝܘܡ ܡܣܬܐ ܒܘܠܠ ܝܘܪܡܫܢܘ، ܟܡܒܣܡܝܢܐ ܒܙܡܝܪܘܬܝܕܢ، ܐܘܠܠ ܝܕܟܘ ܘܦܪܘܓܬܟܘ ܕܟܡܦܠܓܝܬܘ ܥܠܝܢܐ، ܘܐܕܝܘܡ ܐܝ ܬܚܪܣܬܝܕܢ ܣܟܬܝܘ ܡܕܐ ܡܫܚܠܦܬܘ، ܐܘܪܚܝܕܝ ܕܟܬܝܘ ܐܕܝܘܡ ܥܡܢܐ ܒܝ ܬܚܪܣܬܘ، ܕܐܬܝ ܡܘܬܝ ܡܢ ܐܠܡܢܝܐ، ܟܬܘܝ ܐܫܡܘ ܙܡܘܪܘ ܒܘ ܬܘܪܟܘܝܘ ܘܒܘ ܣܘܪܝܘܝܘ ܡܕܐ ܡܫܚܠܦܘ، ܘܟܡܫܟܪܢܘ ܓܠܒܐ ܐܝ ܣܘܚܬܘ ܥܠܝܬܘ ܕܦܪܘܣ ܚܙܒܝܕܢ ܣܘܪܝܘܙܬ، ܐܝ ܡܕܒܪܢܘܬܘ، ܬܘܕܝ ܓܠܒܐ ܐܠܗ، ܘܟܡܫܟܪܢܘ ܓܠܒܐ ܥܡ ܨܘܪܘܢܝܕܢ، ܟܢܩܐ ܟܐܡܪܢܘ ܘܬܥܒܘ ܥܠܝܟܘ ܢܘܦܠ، ܕܠܓܡܚܘܢ ܩܘܠܝܥܝܢܘ، ܟܐܡܪܢܘ ܬܘܕܝ ܓܠܒܐ ܐܠܗ ܘܠܘ ܬܥܒܬܗ، ܘܗܢܐ ܕܟܬܢܐ ܥܠ ܠܘܪܓܝ ܘܥܠ ܬܠܦܘܢܐ، ܟܡܫܟܪܢܘ ܟܠ ܚܕ ܒܘܫ ܡܕܐ، ܦܠܓܘܢ ܪܚܝܡܐ. ܘܗܢܝ ܕܝܣܐ ܢܩܚܬܐ ܟܐܡܪܢܘ ܗܢܝ ܕܙܠܟܘ ܒܝܘ ܡܢܝ ܥܢܝܕܐ ܕܡܝܟܝ ܥܠ ܐܘ ܨܒܪܐ ܕܡܫܝܚܘ. ܐܠܗܘ ܡܚܣܐ ܠܪܫܘ ܒܣܝܡܘ، ܐܠܗܘ ܐܘܒܐ ܨܒܪ ܠܟܠܝܟܘ. ܘܕܟܬܬܟܘ ܟܐܝܘܐ ܒܒܘܬܐ، ܗܢܟܣܐ ܐܠܗܘ ܡܢܚܐ، ܐܠܗܘ ܐܘܒܠܗ ܚܘܠܡܢܘ ܘصحة. ܐܡܢܕܐ، ܦܩܘܕ. ܐܕܝ ܡܕ ܟܬܝܐ ܐܝ ܚܘܪܬܝܕܝ ܣܐ ܥܡܝ، ܐܝ ܚܘܬܘ ܐܡܢܕܐ، ܟܬܝܘ ܗܝܣܬܐ ܟܡܫܓܘܠܘ ܠܢ ܬܪܝ ܚܒܪ̈ܐ. ܬܘܕܝ ܓܠܒܐ. ܩܕܡ ܐܡܢܕܐ، ܦܩܘܕ. ܒܫܝܢܘ ܒܫܠܘܡܘ ܒܘ ܥܡܘ ܣܘܪܝܘ ܕܒܪܝܣܘ ܟܘܠܐ، ܐܢܘ ܫܡܝ ܐܡܢܕܐ ܟܘܝܡܓܘܓܠܘ، ܡܝ ܡܕܝܣܘ ܕܐܘܟܣܢܦܘܪܬ ܟܘܣܝܢܐ ܐܢܘ ܘܐܚܘܢܝ ܘܓܒܪܝܠ. ܘܓܠܒܐ ܦܨܝܚܘܝܢܐ ܐܕܝܘܡ ܡܕ ܚܙܪܝܢܐ ܐܕܠܠܝܘ ܥܡ ܐܘ ܙܡܘܪ ܪܚܝܡܘ ܡܝܩܪܘ ܚܘܠܘ ܦܗܡܝ ܒܓܢܕܝ. ܥܠ ܥܝܢܝ، ܒܫܝܢܐ ܐܡܢܕܐ. ܘܬܘܕܝ ܠܣܘܪܝܘܙܬ ܣܝܢܐ ܕܘܠܗ ܠܢ فرصة ܐܕܝܘܡ ܣܝܢܐ ܕܚܙܪܝܢܐ ܗܪܟܐ. ܘܐܢܘ ܣܐ ܡܪܟܐ ܡܢܝ ܣܝܢܐ ܟܡܝܢܐ. ܘܝܘܡܘ ܕܘ Valentine's-Tag ܗܘܐ ܒܪܝܟܘ ܠܙܘܓܐ. ܬܘܕܝ ܣܓܝ. ܬܘܕܝ ܠܟ ܚܘܬܐ ܐܡܢܕܐ، ܬܘܕܝ. ܟܡܢ ܩܝܘ ܬܦܝܢܐ ܩܝܘ. ܪܘܒܐ ܚܘܠܘ. ܟܡܢܘ ܒܫܝܢܐ ܒܫܠܘܡܘ ܐܝܒܘܟ ܐܚܘܢܘ ܡܝܩܪܘ ܥܙܝܙܘ ܓܒܪܝܠ، ܕܐܬܬ ܐܕܝܘܡ ܕܪܚܡܠܘܟ ܕܘܬܬ ܠܝ ܬܚܪܣܬܘ، ܩܝܢܘܬܘ ܕܚܘܒܘ ܘܬܘܬ ܚܕܪܘ، ܘܕܡܩܕܡܬ ܪܘܚܘܟ ܠܘ ܥܡܘ ܣܘܪܝܘܝܘ. ܡܥܕܬ ܒܩܡܝܬܘܟ ܪܘܚܘܟ ܠܡܦܪܓܘܢܝܕܢ ܐܪܚܝܡܐ، ܡܢܝܘ ܓܒܪܝܠ ܟܘܝܡܓܘܓܠܘ؟ ܐܢܘ ܓܒܪܝܠ ܒܙܝܦܟܪܢܘ، ܡܘܠܕܢܘ ܒܝ ܡܕܝܢܬܘ ܕܐܘܟܣܢܦܘܪܬ، ܒܠ 1991. ܘܓܠܒܐ ܦܨܝܚܘܝܢܘ ܕܐܕܝܘܡ ܕܩܕܢܘ ܘܝܢܘ ܗܪܟܐ ܒܝ ܬܚܪܣܬܘ، ܓܠܒܐ ܦܨܝܚܘܝܢܘ ܕܐܬܝܘ ܐܘ ܐܡܟܢܢܘ ܕܩܕܪܢܘ ܒܘܚܬܐ ܘܚܕ ܕܟܬܝܘ ܥܣܩܘ ܕܩܕܪܝܢܐ ܬܘܝܢܐ ܕܚܙܪܝܢܐ ܗܪܟܐ، ܓܠܒܐ ܬܘܕܝܘܣܐ ܐܠܘܟ، ܗܘܠܘܟ ܠܢ ܐܘ ܐܡܟܢܢܘ. ܬܘܕܝ ܠܘܟܣܐ، ܬܘܕܝ ܠܘܟܣܐ. ܬܘܕܝ ܡܫܟܢܘ ܠܘܟ ܓܠܒܐ. ܓܒܪܝܠ، ܬܘܕܝ ܠܘܟܣܐ. ܓܒܪܝܠ، ܐܕܝܘܡ ܐܬܐ ܛܒܝ ܕܠܟܕܢܐ ܠܝ ܬܚܪܣܬܘ ܟܡܬܝܩܢܘ ܚܕ ܦܫܟܘ ܕܝ ܓܘܬܟ ܣܝܡܝܢܐ ܠܐ؟ أبداً، ܗܘ. ܐܝ، ܘܫܝܘܠܝܢܐ ܙܡܘܪܘ، ܡܥܕܐ ܣܐ ܟܡܢܘ ܠܡܦܪܓܘܢܝܕܢ ܐ ܬܠܦܘܢܐ ܦܬܝܚܢܐ، ܡܥܕܘ ܟܒܚܘ ܒܝܬܘ ܬܠܦܘܢܐ، ܛܠܒܝܬܘ ܙܡܝܪܘܬܐ، ܐܚܢܢ ܠܘܟܢܐ ܠܝ ܚܕܡܬܟܘܢܐ، ܙܡܝܪܘܬܐ ܡܫܟܐ ܕܪܚܡܝܬܘ ܚܕܝܪܝܢܐ. ܓܒܪܝܠ، ܡܝܡܐ ܡܫܪܐ ܠܘܟ ܒܙܡܘܪܘܟ ܕܡܝܢܐ؟ ܕܡܢܘ ܕܪܣܬܝ، ܐܢܘ ܡܢ ܥܡܘܬܝ ܠܘ ܓܠܒܐ ܐܘܟܐ ܢܥܝܡܘ. ܒܥܡܪܘܟܐ تقريباً 11 ܫܢ̈ܐ ܒܕܠܝ ܒܡܫܬܐܘܣ ܙܡܢܘ ܘܡܝܘ ܙܘܟܢ ܐܣܠܩܝܘ ܠܘ ܐܢܘ ܙܡܪܝܘ، شرقيات ܢܩܕ ܒܘ ܬܘܪܟܘܝܘ، ܢܩܕ ܒܘ ܣܘܪܝܘܝܘ، خليط ܢܩܕ ܟܘܪܕܝܣܬܐ ܒܝܢܘܣܝܐ. ܐܘܟܝ. ܐܝܢܐ ܟܡܕܢܘ ܠܐ hobby ܡܣܝ، ܟܡܕܢܘ ܠܐ، ܐܘܟܐ ܠܟܡܝ ܟܟܢܘ ܒܝܐ ܓܠܒܐ. ܐܢܐ ܩܐ ܐܠܘ ܕܨܘܒܐ ܚܙܝܢܐ ܒܘ ܚܝܠܘ ܕܐܠܘܗܘ. ܕܗܘܐ ܙܕܪ ܐܠܘܗܘ ܕܘܒܠܢ. ܒܘ ܚܝܠܘ ܕܐܠܘܗܘ، ܒܘ ܚܝܠܘ ܕܐܠܘܗܘ ܕܘܒܠܢ قوة ܘܚܝܠܘ، ܟܒܝܢܐ ܕܡܘܙܕܝܢܐ ܠܐ ܙܕܪ ܡܘܚܣܬܢܐ. ܐܠܘܗܘ ܕܨܘܒܐ، ܓܠܒܐ، إن شاء الله ܗܝܕܝ ܗܝܕܝ ܒܘ صبر ܓܕܘܐ ܟܠ ܡܕܐ ܟܡܢܐ ܡܐܠܘܗܘ. ܒܘ ܚܝܠܘ ܕܐܠܘܗܘ. ܒܘ ܚܝܠܘ ܕܐܠܘܗܘ ܓܕܘܐ. ܡܦܪܓܘܢܐ ܪܚܡܐ ܚܕܡܠܝ ܒܘ ܫܘܪܘ ܕܝ ܬܚܪܣܝܕܢ ܐܕܝܘܡ ܡܫܚܠܦܬܘ ܘܬܘܣܬܐ ܘܓܒܪܝܠ ܐܫܡܘ ܒܘ ܠܫܢܘ ܬܘܪܟܘܝܘ ܟܙܘܡܪ ܘܛܒܝ ܟܡܣܥܕܝܢܐ ܚܕܘܕܐ ܟܡܥܘܝܢܐ ܚܕܘܕܐ، ܥܠܘܟܐ ܟܡܢ ܙܡܘܪܬܘ ܩܡܝܬܘ ܓܒܪܝܠ، ܦܩܘܕ. تمام. ܬܘܕܝ. بي. Söyleyin memerdir dertlerden başka. İstemem gelmesin, aşkımız bitsin. Onunla küstüm ben hayatta aşka. Bırakın, bırakın, bırakın gitsin. Bir kere insanın şansı gülecek, sevgilim dediğin kıymet bilecek. Bu dünya o yokken elbet dönecek. Bırakın, bırakın, bırakın gitsin. Bırakın bu sevda burada bitsin. Bırakın, bırakın, bırakın gitsin. Sevilmek çok ona, sevip de görsün. Kapansın kapılar, geriye dönsün. Onun da gün gelir, umudu sönsün. Bırakın, bırakın, bırakın gitsin. Bir kere insanın şansı gülecek, sevgilim dediğin kıymet bilecek. Bu dünya o yokken elbet dönecek. Bırakın, bırakın, bırakın gitsin. Bırakın bu sevda burada bitsin. Bırakın, bırakın, bırakın gitsin. ܬܘܕܝ، ܬܘܕܝ ܙܓܝ، ܦܪܓܘܢܐ ܪܚܝܡܐ، ܗܟܐ ܐܫܡܘ ܗܝܓܢܘ ܣܢܐ ܟܒܝܬܘ ܘܢܘ ܠܐ ܚܝܪܝܬܘ ܠܩܨܘܪ، ܗܟܐ ܟܝܬ ܡܘܩܛܪܐ ܣܬܐ ܒܝܐ، ܘܘܟܬ ܓܠܒܐ ܥܣܩܘ ܗܘܐ، ܠܐ ܩܕܪܝܢܐ ܓܠܒܐ، ܕܗܘܐ ܠܢ ܓܠܒܐ ܙܒܢܐ ܡܚܕܘܕܐ ܥܡ ܕܝܘܩܐ، ܒܣ ܟܡܢܘ ܩܝ ܒܠܟܐ ܒܣܡ ܚܝܘ. ܬܘܕܝ. ܒܝܬܘ ܡܢ ܗܝܓܢ، تمام ܗܘܐ، ܓܒܪܝܐܝܠ، حياة ܗܘܐ ܗܝܓܢ، ܡܢ ܗܝܓܢ. ܬܘܕܝ، ܬܘܕܝ، ܚܘܒܝ، ܟܐܝܣܘ، ܬܘܕܝ. ܟܐܝܣܘ. ܬܘܕܝ. ܟܐܝܣܘ ܙܡܪܠܘܟ. ܬܘܕܝ ܓܒܪܝܐܝܠ. ܓܒܪܝܐܝܠ ܐܚܘܐ، ܡܐܝܟܘ ܩܘܠܘ ܐܝ ܡܘܗܒܬܐ ܓܒܪܝܐܝܠ ܐܚܘܐ ܕܩܘܠܘ ܚܘܚܐ ܥܝܠܘ؟ ܡܐܝܟܘ ܟܙܥܢܘ، ܟܡܢܘ ܩܝ ܡܘܗܒܬܘ ܠܐ ܬܝܘܚܐ. ܒܝܫܪܘ. ܡܘܗܒܬܘ، ܝܐ ܟܝܬ ܝܐ ܠܝܬ. ܒܝܠܘ ܚܝܐ. ܗܐ، ܐܡܢܕܐ. ܟܝ ܬܠܦܘܢ ܥܡܝܢܐ؟ ܪܡܫܘ ܒܪܝܟܘ، ܒܫܝܢܘ ܒܫܠܘܡܘ، ܒܝܬ ܬܚܪܣܘ ܕܩܝܢܘܣܘ ܕܚܘܒܘ، ܟܝܬ ܥܡܝܢܐ ܣܒܣܬܝܢ ܘܘܠܦ، ܒܫܝܢܘ. ܐܠܘ؟ Gerçek. ܒܫܝܢܘ ܒܫܠܘܡܘ، ܟܝܬ ܥܡܝܢܐ ܒܝܬ ܬܚܪܣܘ ܣܒܣܬܝܢ ܘܘܠܦ. ܐܠܘ؟ Marcel. ܬܘܢܘ، ܬܘܢܘ. تمام، ܠܝܬ ܙܐ تايم. ܐܝܢܐ ܩܝܬܘ، تمام. ܝܐ، ܓܒܪܝܐܝܠ. ܡܢ ܕܡܢܘ، ܐܙܘܠܘ مكتب ܡܝܕܝ ܕܝ، ܝܥܢܝ، ܕܝܢܘܛܐ، ܕܘ music ܡܝܕܝ؟ ܡܫܪܘܠܘ ܕܡܢܘ ܠܘܟ ܚܘܠܘ، ܝܥܢܝ ܒܠܟܐ ܟܡܬܝܩܢܝ ܡܘܙܝܩܢܘ ܕܟܙܡܢܘ ܟܝܬܘ غلبة ܣܡܠܝ مسائل، ܝܥܢܝ ܟܘܕ ܢܘܬܬ أبداً ܠܕܘܟܬܘ ܠܙܝܢܘ، ܘܗܝܡܢܬܐ ܢܘܫܘ ܒܚܬܝ ܠܝܬܘ. ܒܫܪܘܠܘ، ܗܢܝ 11 ܫܢ̈ܐ، ܡܩܡ ܒܬܪ 2011 ܢܦܩܢܘ ܢܐ ܩܚܪܬ ܒܣܘܪܝܘܣܬ. ܘܡܝܢܩܝܘ ܗܘ ܝܘܡܘ ܗܢܘ ܝܘܡܘ ܘܟܡܕܘܡܢܘ ܠܗ ܗܘܟܐ ܒܘ ܙܒܢܘ ܗܘܟܐ ܟܡܠܟܢܘ ܥܡ وقت. ܘܟܡܓܪܒܢܘ ܐܝ ܟܝܣܘ ܕܣܡܢܘ ܠܗ، ܒܣ ܫܪܘܠܘ ܒܣ ܢܘܫܘ ܒܚܬܝ ܗܝܡܢ ܠܝܬܘ. ܫܪܘܠܘ. ܝܥܢܝ ܡܘ ܒܝܬܘ، ܠܝܬ ܢܘܫܘ ܒܚܨܘܟ ܐܝ ܡܡܝܘ ܘܒܒܝܘ؟ ܒܣ ܠܝܬ ܢܘܫܘ ܒܚܨܘܟ. ܡܢ ܕܡܢܘ ܠܘܟ، ܠܬܝ ܗܘܟܐ ܟܘܕ ܟܡܝ، ܒܣ ܓܠܘܙܡ ܚܘܡܐ ܕܢܐ ܕܘܙܡܪܘ ܡܣܟܠܐ ܓܕܝ ܟܘܕ ܝܥܕܐ. ܐܝܢܐ ܩܐ ܕܒܥܬ ܓܠܘܙܡ ܙܘܟ ܝܘܟܘ ܒܥܠܘܟ ܡܠܦܘܢܘ. ܒܠܐ. ܡܠܦܘܢܘ، ܓܠܘܙܡ ܐܘ ܡܠܦܘܢܘ، ܐܘ ܟܘܕ ܡܥܠܡܝܘ. ܒܠܐ. ܓܠܘܙܡ ܕܓܘ ܕܘܪܫ، ܐܝܢܐ ܩܐ ܕܘܪܫ، ܡܕܐ ܟܘ ܒܥܠܐ ܬܥܒܘ ܝܘ. ܒܠܐ، ܒܠܐ، ܗܘܟܐ. ܠܘ ܬܥܒܘ ܡܕܐ ܠܐ ܟܡܚܝܨܠܬ. ܐܫܪܐ ܗܘܟܐ، ܒܠܐ. ܐܝܢܐ ܩܐ ܡܕܘܡܝܢܐ ܒܐܝ ܙܡܪܬܘ، ܙܡܪܝܢܐ ܐܝ ܙܡܪܬܘ، ܚܒܬܘ ܬܠܚ ܣܝܕܝ، ܕܛܠܝܒܘܐ. ܦܪܓܘܢܐ ܪܚܝܡܐ. ܐܝ ܙܡܪܬܘ، ܥܠ ܕܐܕܝܘܡ ܟܬܝ ܣܐ ܝܘܡܘ ܕܝܠܗ ܢܘܝܘ ܝܘܡܘ ܕܝ ܚܘܒܘ ܕܘ ܘܠܢܬܝܢܬܟ، ܛܠܝܒܘܐ ܐܝ ܙܡܪܬܘ، ܙܡܪܬܘ ܐܠܝ ܚܘܒܘ، ܡܢ ܝܫܡܐ، ܓܙܠ ܕܫܢܘ ܓܘܪܓ ܐܒܠܚܬ ܥܝܣܐ، ܠܝ ܚܛܝܒܝܕܐ ܐܘ ܠܝ ܢܟܝܪܬܝܕܐ ܐܫܡܐ ܐܝܠܐ، ܟܘܚܘܝܢ ܒܘ ܐܬܪܘ ܕܣܘܪܝܐ، ܒܡܕܝܢܬܘ ܕܙܠܝܢ، ܐܕܠܠܝܘ ܟܬܝ ܐܘ ܛܠܘܒܬ̈ܐ، ܘܐܝ ܙܡܪܬܬܝ ܟܘܡܢܘ ܟܙܠܐ ܕܫܢܘ ܐܠܗ، ܡܝ ܥܡܬܬܐ ܐܝ ܡܚܠܬܝ ܙܗܪܐ ܟܘܝܘ ܒܗܘܠܢܕܐ، ܕܫܢܘ ܐܠܗ ܝܘ. ܚܕܝܪܐ ܗܬܘ. ܐܘܟܝ. ܚܘܠܘ. ܚܘܠܘ. ܟܝ ܬܠܦܘܢ. ܬܠܦܘܢ؟ ܗܐ، ܐܘܟܝ. ܐܡܢܕܐ، ܩܘܡ. ܪܡܫܘ ܒܪܝܟܘ، ܒܫܝܢܘ ܒܫܠܘܡܘ، ܒܝܬ ܐܚܪܐ ܣܘܕܩܝܢܘܣܘ ܕܚܘܒܘ، ܟܝܬܐ ܥܡܝܢܐ ܣܒܣܛܝܢ ܘܘܠܦ. Ja, schönen guten Abend. Wir probieren es nochmal. Ich hoffe, jetzt können Sie mich verstehen. Hallo? Ja, Sebastian, ich höre dich. Ja, sehr, sehr schön. Ja, also einen schönen guten Abend. Vielen Dank, dass Sie mich durchgestellt haben. Ich möchte mich recht herzlich für diesen schönen musikalischen Abend bei allen Beteiligten bedanken. Und ich wünsche mir das Lied von İbrahim Tatlıses, Aramam. Das Lied von İbrahim Tatlıses, okay, alles klar. Das steht sowieso auf der Liste. Ich denke, Gabriel wird es jetzt auch demnächst dann singen. Alles klar, wir wissen Bescheid. Ja. Okay. Dankeschön. Perfekt. Vielen Dank für deinen Anruf, Sebastian. Ich wünsche dir noch einen schönen Abend. Ja, vielen Dank. Danke, das wünsche ich euch auch. Wenn ich noch jemanden grüßen darf, würde ich noch gerne meine Freunde Josef Aksoy, Daniel, Gabriel, Toni und Miriam Nergis grüßen. Alles klar. Vielen Dank für deinen Anruf, deine Grüße. Vielen Dank. Schönen Abend, danke, tschüss. Danke. Schönen Abend, tschüss. Okay. ܐܘܟܝ، ܬܠܦܘܢܐ ܠܦܫ؟ ܐܘܟܝ. ܐܘܟܝ. ܬܘܕܝ ܣܓܝ. ܚܕܪ̈ܘܢܝ ܦܪ̈ܓܘܢܐ ܪ̈ܚܝܡܐ، ܗܕܝ ܙܡܪܬܐ ܕܝ ܚܘܒܘܐ ܘܕܟܬܝܘ ܕܝܠܘܢܝܬܘ ܟܙܠܐ ܕܫܢܘ ܠܐܢܝ ܟܠܗ ܕܟܬܢܐ ܚܬܐ ܛܠܝܒܘܝܐ ܘܢܚܝܪܘ ܒܢܚܪܬܘ. ܝܐ ܓܒܪܝܠ. ܝܐ. ܡܪܠܘܟ ܠܢܘܛܐ ܡܝܕܐ ܠمكتب ܡܝܕܐ ܕܝ مدرسة ܕܘ music ܠܙܘܠܘܟ. أبدًا. ܝܐ. ܠܙܘܠܘܟ. ܗܘܟܐ ܡܢ ܐܬܝ ܠܒܘܠܘܟ ܕܙܡܪܬ؟ ܡܢ ܐܬܝ ܠܒܘܠܘܟ؟ ܝܥܢܝ ܢܘܫܐ ܡܪܠܘܟ، ܩܘܠܘܟ ܒܣܝܡܘ، ܙܡܪ ܡܝܕܐ ܒܣܝܡܘ، ܡܢ ܐܬܝ ܠܒܘܠܘܟ؟ ܒܫܪܘܠܘ ܒܝܠܝ. ܚܒܪܘܢܐ فلان، ܝܥܢܝ ܡܘ ܥܡܝܕܢ ܝܘ، ܝܐ ܡܫܬܘܬܬ ܙܬ ܡܘܚܐ، ܝܥܢܝ ܣܡ ܙܬ ܡܘܚܐ. ܐܢܘ ܐܘܢܘ ܟܡܣܟܢܘ ܠܐ ܡܝܕܐ ܗܘܟܐ، ܝܥܢܝ ܠܘ جدي. ܗܘܠ ܕܚܕܪܢܐ ܕܝܘܡܐ ܗܪܟܐ ܣܝܕܘܟ، ܕܗܘܠܘܟ ܠܝ ܗܬ ܐܝ فرصة ܕܩܕܢܘ ܣܝܢܘ ܠܣܝܕܘܟ، غالبًا ܟܒܝܢܘ ܡܫܟܢܘ ܠܘܟ ܚܘܠܘ. ܕܗܘܠܘܟ ܠܝ ܗܪܟܐ ܐܘ إمكانات ܕܚܕܪܢܐ ܕܝܘܡܐ ܗܪܟܐ. غالبًا ܥܝܩܘܪܘ ܝܠܘܢܘ. ܬܘܕܝ، ܐܘܦܪܘܣ ܚܙܘ ܦܬܝܚܘ ܝܘ ܠܘ ܥܡܘ ܟܘܠܗ ܘܐܝܢܐ ܙܡܘܪܬܐ ܕܐܘܬܐ ܡܬܪܬܐ ܥܝܢܐ ܦܬܝܚܘ ܝܘ. ܬܘܕܝ، ܬܘܕܝ. ܗܬ ܟܡܬ ܝܥܢܝ ܢܘܫܐ ܠܐ ܗܘܝ ܦܚܨܝ. ܡܝ ܥܝܠܐ ܣܐ ܢܘܫܐ ܠܐ ܗܘܝ ܦܚܨܘ ܓܒܪܝܠ، ܡܝ ܥܝܠܐ؟ ܐܡܢܕܐ؟ ܒܝܠܗ، ܒܝܠܗ، ܝܥܢܝ ܒܝܠܗ، ܒܝܠܗ، ܟܝܬܘ ܦܚܨܝ ܢܘܫܐ، ܒܣ ܟܘܙܚ ܬܘܙܡܘܪܘ ܠܐ ܬܝܘ ܡܘܕܘ ܪܡܚܠ. ܟܘܒܥܠܗ ܙܒܢܘ ܝܪܝܟܘ ܝܘ ܝܥܢܝ. أوكي. ܠܐ ܬܝܘ ܝܘܡܘ ܬܪܝ ܘܬܠܬܐ، ܟܘܒܥܠܗ ܐܝ ܫܢ̈ܐ ܘܕܘܪ̈ܐ. ܫܡܝܢܐ ܐܝܡܢ ܗܘ ܣܐ ܚܒܪܐ ܒܚܪ ܝܘ ܠܘܟܬܘ، ܡܙܡܘܪܐ ܠܘܟܬܘ. ܘproblème ܣܐ ܕܝ ܒܝܕܘܟܣܘ ܕܟܘܝܢܐ ܣܬܢܐ، ܝܥܢܝ ܠܝܬܘ ܡܥܘܢܘܢܐ ܕܪܘܢ، ܝܥܢܝ ܕܝܘܩܐ ܕܘ keyboard، ܕܘܣܐ ܣܝ ܒܓܠܡܐ ܠܝܬ ܢܘܫܘ. ܐܡܢܕܐ ܟܠܝܬܐ ܡܘܟܠܢ تلفون؟ ܕܪܘܐ، تمام، ܟܡܝܕܝܢܐ ܠܗ. ܪܡܫܘ ܒܪܝܟܘ ܒܫܝܢܘ ܒܫܠܘܡܘ، ܐܣܝܬܘ ܠܝ ܬܚܪܣܘ ܩܝܢܘܣܬܘ ܕܚܘܒܘ ܟܝܬ ܥܡܝܢܐ، ܐܪܟܢ ܐܪܕܝܢܫ، ܒܫܝܢܘ. ܐܠܘ؟ ܫܠܘܡܘ. ܒܫܝܢܘ. ܗܪܟܐ ܐܪܓܢ ܐܪܕܝܢܫ. ܟܘܫܡܥܘܬ ܠܝ؟ ܒܫܝܢܘ، ܒܫܝܢܘ، ܡܝܩܪܘ ܕܘ ܐܪܓܢ، ܒܫܝܢܘ. ܒܫܝܢܘ. ܕܘ ܫܪܘܪܘ ܒܝ ܒܕܐܝܐ ܐܘ تلفزيون غلبة ܟܘܟܘܠܐ، ܒܠܟܝ ܡܘܚܐ ܐܘ ܩܘܠܘ ܠܟܡ ساعات، ܝܥܢܝ ܟܒܥܢܐ ܕܘܚܪܬܘ ܠܘ ܩܘܣܘܪܐ، ܒܥܢܐ ܡܘܕܥܢܢ ܚܘ. تمام. ܒܣ ܗܪܟܐ ܢܩܚܬܘ ܫܠܘܡܘ ܠܝ ܬܚܪܣܬܘ، ܒܫܡܐ ܕܘ ܚܕܪܘ ܕܡܘܪܐ ܘܓܝܢ، ܟܘܡܪܢܘ ܒܪܝܟ ܪܡܫܘ ܠܝ ܬܚܪܣܬܘ ܕܩܝܢܘܬܘ ܕܚܘܒܘ. ܬܘܕܝ، ܬܘܕܝ غلبة ܡܝܩܪܘ ܐܪܓܢ، ܬܘܕܝ ܠܝ ܚܘܒܝܕܘܟ، ܬܘܕܝ. ممنون غلبة. ܐܒܥܢܘ ܗܪܟܐ ܒܝ ܩܡܝܬܘ ܕܒܝܢܘ ܐܫܠܘܡܝܕܝ ܘܐܝ ܩܘܪܝܕܝ ܠܐ ܐܘܪܚܝܕܘܟ ܕܟܬܢܐ ܬܡܐ ܪ̈ܚܝܡܐ ܟܠܗ ܘܠܐ ܡܦܪܓܘܢܐ ܕܝܠܘܢܘܝ. ܬܘܕܝ ܐܪܓܢ، ܬܘܕܝ ܒܫܝܢܘ، أهلا وسهلا. ܘܗܪܟܐ ܐܒܥܢܘ ܢܩܚܪܬܘ ܕܘܟܪܢܘ ܗܘܝܠܢ ܡܝܩܡ ܒܟܡܘ ܝܪܚܐ ܬܪܬܝ ܥܙܒ. ܚܡܢܐ ܐܚܘܢܝ ܘܚܡܢܐ ܗܘܣ ܚܘܠܘ ܡܪܘܓܐ ܐܨܠܢ، ܟܒܥܝܢܐ ܗܪܟܐ ܡܩܕܡܝܢܐ ܒܝ ܦܪܣܬܐ ܐܒܘܝܕܢ ܠܥܢܝ ܙܕ ܟܠ ܣܝܘܡ ܡܫܝܚܘܝܘ ܘܐܠܣܐ ܟܡܝܢܐ ܪܫܘ ܒܣܝܡܘ ܠܐ ܪܒܐ ܠܐ ܢܥܝܡܬܐ ܥܡ ܚܕܘܕܐ. ܪܫܐ ܕܟܠܗ ܗܘܐ ܒܣܝܡܘ. ܐܠܗܐ ܡܚܣܠܗ. ܬܘܕܝܘܬܘ ܟܡܩܕܡܝܢܐ ܠܟܠܝܟܘ. ܘܒܬܪ ܡܢܝ ܢܩܚܬܘ ܟܡܢܘ ܗܪܟܐ ܐܒܥܢܘ ܕܘܟܪܢܘ ܕܝܠܘܢܘܝ ܠܐ ܗܕܘܡܐ ܡܝܩܪܐ، ܠܐ ܗܕܘܡܐ ܡܝܩܪܐ ܟܠܗ ܕܟܘܡܥܘܢܝ ܐܘ ܚܕܪܘ ܕܡܘܪ ܐܘܓܝܢ ܣܘܟܘܠܘܝܬ ܘܡܘܡܘܢܘܝܬ. ܡܪܒܐ ܠܐ ܢܥܝܡܐ. ܟܠ ܚܡܢܐ ܡܢ ܕܟܘ ܩܘܕܪ ܕܟܘܡܥܘܢ ܡܫܟܪܢܘ ܐܘ ܥܡܘ ܣܘܪܝܘܝܘ ܓܘܢܘ ܥܡ ܚܕܘܕܐ، ܐܝ ܕܝܪܘ ܕܟܠܢ ܝܘ. ܗܘܟܐ ܝܘ، ܗܘܟܐ ܝܘ. ܘܐܒܥ ܢܘ ܒܬܪ ܡܬܐ، ܒܠܟܐ ܟܕܠܘܟ ܙܥܛܢ ܗܬ ܟܕܠܘܟ Information، ܒܣ ܐܒܥ ܢܘ ܢܐ ܩܚܪܬܘ ܒܬܚܪܣܬܐ ܕܝܠܘ ܢܘܝܬ ܢܐ ܩܚܪܬܘ ܡܬܟܢܘ، ܡܫܟܪܢܘ ܐܘ ܡܘܪܝܕܐ ܢܘ ܡܝܩܪܘ ܣܪܟܝܣ ܒܪ ܬܐܘܕܘܪܘܣ ܕܟܬܒܠܗ ܙܡܪܬܘ ܠܓܪܝܡܝܪܐ. ܙܥܛܢ ܥܘܕܐ ܐܒܥ ܢܘ ܬܘܟܢܘ ܠܗ ܡܝܩܪܘ ܐܪܓܢ. ܐܒܥ ܢܘ ܬܘܟܢܘ ܠܗ ܐܠܝ ܙܡܪܬܘ ܕܓܪܝܡܝܪܐ، ܕܓܢܦܩܘ ܥܠ ܩܪܝܒܘ ܠܚܝܐ، ܓܡܢܬܚܬܘ ܠܚܝܐ ܒܘܕܘ ܩܘܚܬܘ ܕܟܬܝܒܠܗ ܠܘ ܡܠܦܘܢܝܕܢ، ܟܘܡܢܘ ܬܘܕܝ ܓܠܒܐ ܡܠܦܘܢܘ ܣܪܟܝܣ، ܬܘܕܝ ܠܡܐ ܝܠܗ ܒܣܝܡܐ ܕܟܬܒܠܘܟ، ܘܒܡܦܨܘܢܘܬܘ ܕܘ ܚܘܕܪܘ ܛܒܝ ܕܡܪ ܐܘܓܝܢ، ܕܟܬܢܐ ܐܥܠܡܝܕܢ ܐܢ ܒܢܝ ܕܩܪܝܬܘ ܕܓܪܝܡܝܪܐ، ܕܡܚܬܐ ܐܫܡܐ ܕܘ ܚܘܕܪܬܐ ܚܘܕܪܘ ܕܡܪ ܐܘܓܝܢ، ܐܫܡܘ ܓܠܒܐ ܒܣܝܡܘ، ܬܝܚܐ، ܬܝܚܐ، ܟܬܢܐ ܓܒܘܪܐ، ܡܙܒܢܐ ܘܕܘܪܐ ܛܦܝ ܗܘܐ ܐܘ ܫܡܥܘ ܕܝ ܕܝܪܘ ܕܡܪ ܐܘܓܝܢ، ܘܡܚܬܘ ܢܐ ܩܚܪܬܘ ܕܗܘܝ ܥܠܬܘ ܘܨܝܬܐ ܡܘ ܚܘܕܪܢܘ ܕܡܚܬܬܐ ܐܝ ܕܝܪܘ ܕܡܪ ܐܘܓܝܢ، ܘܡܚܬܐ ܕܝܪܘܝܘܩܢ ܬܡܘ ܟܡܝܢܐ ܒܪܟ ܡܪ، ܘܩܐܕ ܐܘ ܫܡܥܘ ܕܝ ܕܝܪܘ ܕܡܪ ܐܘܓܝܢ ܒܘ ܕܘܪܘ ܕ21. ܟܬܠܢ ܫܘܦܗܪܘ ܪܒܘ ܠܥܠܝܡ̈ܐ ܕܘ ܚܘܕܪܘ ܕܡܪ ܐܘܓܝܢ، ܘܟܘܒܝܢܢ ܐܫܠܘܡܝܕܝ ܠܘ ܡܕܒܪܘܢܘ، ܠܘ ܝܩܘܪܝܕܘܟ ܡܝܩܪܘ ܐܪܓܢ، ܘܐܢ ܝܩܘܪܝܕܝ، ܒܡܦܨܘܢܘܬܘ، ܒܡܥܕܪܘܢܘܬܘ، ܒܓܒܘܪܘܬܘ، ܒܐܡܬܘ ܢܘܝܘܬܘ ܕܘ ܚܘܕܪܘ ܕܥܠܝܡܝܕܢ ܕܡܪ ܐܘܓܝܢ ܕܓܪܝܡܝܪܐ، ܟܘܡܢܘ ܬܘܕܝ ܓܠܒܐ ܐܠܘܟܘ. ܬܘܕܝ ܡܡܢܘܢ، ܠܟܫܘܝܢܐ ܠܐ ܩܘܠܘܣܬܟܘ، ܡܡܢܘܢ ܓܠܒܐ، ܘܗܢܐ ܐܘ ܩܘܠܘܣܢܘ ܡܓܒܢܐ ܣܬܪܘܐ ܠܡ ܦܪܓܘܢܝܕܢ، ܘܠܘ ܥܡܝܕܢ ܟܠܗ، ܘܠܘ ܝܩܘܪܬܟܘ ܡܡܢܘܢ ܓܠܒܐ، ܘܡܕܐ ܣܡܠܢ ܠܟܠܢ ܐܝܕܘ ܒܐܝܕܘ ܥܡ ܚܕܘܕܐ. ܗܘܟܐ ܝܘ. ܐܝܕܘ ܒܐܝܕܘ ܐܡܟܢܝܬܘ ܕܡܛܝܢܐ ܠܘ ܢܝܫܝܕܢ. ܥܠܬܐ ܐܒܥ ܢܘ ܡܫܟܪܢܘ ܗܕܣܐ ܚܘܕ ܙܡܘܪܘ إن شاء الله ܙܡܪܘܬ ܠܗ، ܘܬܘܕܝ ܓܠܒܐ ܠܘ ܬܥܒܘ ܕܟܠܟܘ ܥܠܘ ܡܘܙܝܩܝ، حقيقة ܐܘ ܫܟܨ ܕܠܘ ܝܠܗ، ܝܥܢܝ ܐܝ ܕܘܠܐ ܕܠܘ ܝܠܗ ܡܘܙܝܩ، ܐܘ ܥܡܐ ܕܠܘ ܝܠܗ ܡܘܙܝܩ، ܠܘ ܟܡܚܫܘ ܥܡܘ. ܟܒܥܝܢܐ ܗܬܐ ܐܘ ܥܡܝܕܢ ܟܠܗ ܗܘܐ ܕܡܦܪܓܣܐ ܢܐ ܩܚܪܬܘ ܕܡܘܝܕ ܡܙܡܘܪܝܕܢ ܟܠܗ، ܣܝܕܝܘܐ ܕܡܦܩܝ، ܡܘܙܝܩ ܕܡܚܬܝ ܒܕܘܟܘܬܐ، ܟܒܥܝܢܐ ܐܘ ܥܡܘ ܟܠܗ ܡܠܒܘ ܨܦܝܘ، ܐܘܟܝ، ܒܐܝܕܘ ܦܬܚܬܘ ܕܗܘܐ ܡܥܕܪܘܢܘ، ܘܟܡܝܢܐ ܥܠܬܐ ܣܐ ܢܐ ܩܚܪܬܘ ܬܘܕܝ ܠܟܠܘܟܘ، ܘܪܡܫܘ ܒܪܝܟܘ ܠܝ ܬܚܪܣܬܟܘ. ܪܡܫܘ ܛܒܘ ܒܫܝܢܐ ܒܫܠܡܘ، ܡܝܩܪܘ ܐܪܓܢ. ܒܫܝܢܘ، أهلا وسهلا. ܬܘܕܝ ܓܠܒܐ ܠܝ ܬܠܦܘܢܝܕܘܟ. ܬܘܕܝ. ܐܠܗܐ ܗܘܐ ܥܡܘܟ. ܟܬܠܢ ܬܠܦܘܢܐ ܗܫܐ؟ ܠܘ، ܠܝܬ. ܠܘ. ܠܝܬ. ܐܘܟܝ. ܐܝܟܘ ܦܫܝܢܐ ܘܟܠܝܚܘܠܘ. ܐܝ ܙܡܪܬܘ ܕܐܘܢ ܒܝܫܬܓܪܝ ܕܦܫܬ ܗܘܐ. ܗܕܝ ܕܡܠܘܟ ܚܘܠܘ، ܝܥܢܝ، ܟܡܐ ܕܠܝܬ ܢܘܫܘ ܒܚܨܐ، أكيد، ܝܥܢܝ، normal ܢܘܫܘ ܒܚܨܐ، ܐܚܢܐ ܝ عائلة ܟܠܝܢܐ. ܘproblem ܒܕܘܟܣܘ ܕܟܘܝܢܐ، ܕܘܟܣܘ ܢܥܡܬܘ ܝܘ، ܠܝܬܘ ܢܘܫܘ، ܝܥܢܝ، ܛܪܘܢ keyboard ܕܐ، ܝܥܢܝ، ܕܘ ܕܝܘܩܘ، ܕܝܙܐ استباق ܠܐ ܡܐ ܠܝܬ ܢܘܫܘ، ܘproblem، ܝܥܢܝ، ܗܘܝ ܣܕܝܢܐ. ܐܘ ܚܕ ܥܘܕܘ ܕܟܡܝ ܒܐܠܡܢܝܐ ܚܟܣܘ ܡܘ ܐܣܫ، ܣܡܠܢ ܐܘ ܕܪܩܘܩܐ ܡܘܝܘ ܐܣܝܢܐ ܠܪܟܠܝ ܬܚܪܣܬܘ. ܬܝܚܐ ܐܠܟܘ. ܬܫܪܢ ܐܘ ܥܡܘ ܣܘܪܝܘ ܟܠܗ ܕܒܪܝܣܘ ܚܘܙܐ، ܝܥܢܝ، ܐܘ ܓܒܪܝܠ ܐܝܕܐ. ܡܫܓܠܒܐ ܟܐܣ ܣܡܟܘ. ܡܫܟܢܘ ܓܠܒܐ ܬܪܝܚܢܘ ܐܢܝ ܣܬ ܟܬܒܢ، ܐܢܝ ܟܡܘ ܫܒܐ ܕܟܕܘܪܫܝܢܐ. ܒܠܐ. ܩܘܕܪܝܢܐ ܐܘܚܐ ܣܡܝܢܐ ܡܕܐ ܒܣܝܡܐ ܥܡ ܚܕܘܕܐ. إن شاء الله الدوام ܐܘܚܐ ܘܫ ܟܐܣ ܡܘܚܐ. ܘܡܣܠ ܘܬܘܢܝ ܬܘܕܝ ܓܠܒܐ ܐܠܗ ܟܫܝܪܝܢܐ ܬܝܚܐ ܐܠܗ، ܬܘܕܝ ܓܠܒܐ ܐܠܗ. ܐܝ ܙܡܪܬܘ دوام ܕܘ ܓܒܪܝܠ. ܐܝ ܙܡܪܬܘ ܕܘܪܘ؟ ܠܐ، ܠܐ، ܛܘܝܘ، ܛܘܝܘ ܓܒܪܝܠ، ܛܘܝܘ، ܛܘܝܘ. Tanrım, Tanrım dünyaya beni sen attın. Çile çektirdin, derman arattın. Madem unutacaktın, beni neden yarattın? Ben de mutlu olmak istemez miydim şu yalancı dünyada? Yüce adalet böyle olur mu? Tanrı kulunu hiç unutur mu? Ben de gülmek isterim. Ben de sevmek isterim. Önce ne verdin, sonra ne aldın? Onun peşinden neden ağlattın? Beni sen kullarına oyuncak mı yarattın? Ben de mutlu olmak istemez miydim şu yalancı dünyada? Yüce adalet böyle olur mu? Tanrı kulunu hiç unutur mu? ܬܘܕܝ، ܬܘܕܝ ܙܓܝ، ܬܘܕܝ. ܥܡܢܐ ܬܠܦܘܢ. ܟܝܬܘ ܬܠܦܘܢ ܥܡܝܢܐ. ܪܡܫܐ ܒܪܝܟܐ ܒܫܝܢܐ ܒܫܠܡܐ ܒܬܚܪܣܬܐ ܕܩܝܢܬܐ ܕܚܘܒܐ، ܟܝܬ ܥܡܝܢܐ ܡܘܩܣܝ ܓܘܠܢ. ܒܫܝܢܐ. ܫܠܡܐ ܒܪܬ ܪܡܫܐ، ܥܐܕܐ ܠܐܒܗ̈ܬܐ ܘܐܪܗ̈ܬܐ ܐܬܘܢ ܐܫܠܐ. ܒܫܝܢܐ، ܒܫܝܢܐ. ܚܠܘ. ܒܫܝܢܐ. ܐܢܐ ܡܘܩܣܝ ܓܘܠܢ ܐܣܢ ܣܡܠܢ ܬܠܦܘܢ. أهلا وسهلا، ܒܫܝܢܐ ܗܒܘܟ، ܒܫܝܢܐ. ܥܐܕܐ ܠܐܒܗ̈ܬܐ ܦܗܡܝ، ܬܡܐ ܛܒ̈ܐ ܝܢܐ ܐܫܠܐ. ܬܘܕܝ ܠܡܪܝܐ، ܐܚܢܢ ܣܓܝ ܓܠܒܐ ܛܒ̈ܐ ܝܢܐ، ܗܬܘ ܬܘܝܬܘ ܪܗܬ ܐܚܢܢ ܛܒ̈ܐ ܝܢܐ. ܬܘܕܝ، ܐܚܢܢ ܣܓܝ ܛܒ̈ܐ ܝܢܐ ܓܠܒܐ ܬܘܕܝ. ܘܐܢܐ ܙܘܒܠܐ ܒܘܫ ܫܠܡܐ ܗܪܟܐ ܒܛܘܪ ܥܒܕܝܢ، ܘܟܠ ܐܢܫܐ ܓܒܘܪܐ ܣܘܪܝܝܐ ܛܘܪ ܥܒܕܝܢ. ܘܐܢܐ ܟܒܥܢܐ ܐܘ ܙܡܪܬܐ، ܐܘ ܐܚܡܕ ܝܬ، ܘܟܝܬܘ ܚܪܬܐ ܣܬܐ ܓܙܠ ܓܙܠ، ܘܟܝܬܘ ܣܬܐ ܚܪܬܐ ܐܡܠ ܦܘܢܝ ܐ ܓܒܘܪܐ ܟܘܢܐ. ܐܘܟܝ، ܟܠܝ، ܟܠܝ، ܟܠܝ. ܡܕܝܬ؟ ܡܕܝܬ، ܐܡܠ ܦܘܢܝ ܐ ܓܒܘܪܐ ܟܘܢܐ. ܐܝ ܟܘܢܐ ܐ ܓܒܘܪܐ. ܐܝ ܟܘܢܐ ܐ ܓܒܘܪܐ. ܡܘ ܚܪܬܐ؟ ܐܚܡܕ ܝܬ. ܐܝ. ܘܒܣ، ܘܩܬ ܓܠܒܐ ܬܘܕܝ. ܡܪܘ ܠܚܕܘ ܡܢ ܓܠ، ܡܢ ܓܠ. ܐܚܡܕ ܝܬ ܐܝ ܟܘܢܐ ܓܙܠ، ܓܙܠ. ܓܙܠ، ܓܙܠ. ܐܝ، ܗܘ ܚܕ. ܐܘܟܝ، ܓܡܘ ܠܝܬܘ، ܟܬܘ ܓܙܠ، ܓܙܠ. ܝܥܢܝ ܡܢ ܟܒܥܬ ܐܢܐ ܚܡܘܠ ܐܝܕ ܝܥܢܝ. ܬܘܕܝ ܠܘܟ ܓܠܒܐ ܠܘ ܬܠܦܘܢܝܕܘܟ، ܡܝܩܪܘ. ܫܠܡܝ ܓܠܒܐ ܠܐܝܩܪܬܘ، ܘܬܘܕܝ ܓܠܒܐ ܠܘ ܬܠܦܘܢܝܕܘܟ. ܐܠܐ ܥܝܢܝ ܬܘܕܝ ܦܗܡܝ، ܬܡܐ ܟܠ ܐܢܫܐ. ܐܠܐ ܥܝܢܝ ܡܬܪܬ ܥܝܢܝ، أهلا وسهلا ܒܫܝܢܐ. ܐܠܐ ܥܝܢܝ ܐܕܝ ܢܟܘ ܒܫܠܡܐ، ܐܕܝ ܢܟܘ ܒܫܝܢܐ. أهلا وسهلا. ܟܝܬܘ ܬܠܦܘܢ ܚܪܢܐ ܥܡܝܢܐ، ܪܡܫܐ ܒܪܝܟܐ ܒܫܝܢܐ ܒܫܠܡܐ ܒܬܚܪܣܬܐ ܕܩܝܢܬܐ ܕܚܘܒܐ، ܟܝܬ ܥܡܝܢܐ ܐܝܕܝܢ ܟܘܝܘܡܓܘܐܘܓܠܘ. ܒܫܝܢܐ. ܐܠܘ؟ Ja, hallo? ܝܐ ܒܫܝܢܐ ܒܚܘܠܘ ܐܝܕܝܢ. ܐܠܘ، ܐܢܐ ܥܡܘ ܐܝܕܝܢ. ܒܫܝܢܐ ܥܡܘ ܐܝܕܝܢ. أهلين، أهلين. أهلين. ܐܝܕܪ ܒܬܘ ܟܡܦܪܓܢ ܥܠܝܟܘ ܐܘܡܐ ܕܟܣܝܡܝܬܘ ܠܗ ܐܘܢ ܒܟܝ ܙܝܫܘܢ ܒܘ ܐܠܡܢܝܐ ܟܡܝ. ܬܘܕܝ. ܬܘܕܝ ܓܠܒܐ ܚܠܘ. ܝܐ، ܘܟܛܠܒܢܘ ܐܝ ܙܡܪܬܘ ܕܐܒܪܗܝܡ ܬܬܠܣܣ، ܡܘܝ، ܡܘܝ، ܒܟ ܡܘܝ، ܘܟܛܠܒܢܘ ܡܪܟܐ ܟܠܗ ܐܠ ܣܓܘܬܐ ܒܘ ܐܠܡܢܝܐ ܟܘܬ ܟܡܝ، ܘܫܠܘܡܐ ܠܝ ܥܝܠܐ ܒܙܝܦܟܪ ܟܘܠܗ. ܬܘܕܝ، ܬܘܕܝ. ܬܘܕܝ ܓܠܒܐ، ܬܘܕܝ ܓܠܒܐ ܫܠܘܡܐ ܕܘܟ ܡܛܢ، ܬܘܕܝ ܓܠܒܐ. ܬܘܕܝ. ܬܘܠܗ ܬܠܦܘܢ. ܝܐ. ܬܠܦܘܢ. ܬܘܠܝ. ܟܐ ܬܠܦܘܢ ܐܚܪܢܐ ܥܡܝܢܐ. ܪܡܫܐ ܒܪܝܟܐ ܒܫܝܢܐ ܒܫܠܘܡܐ ܒܬܚܪܣܐ ܕܩܝܢܣܐ ܕܚܘܒܐ، ܟܝܬ ܥܡܝܢܐ ܓܒܪܝܐܝܠ ܩܘܢܬܐ. ܒܫܝܢܐ. ܐܘܟܝ. ܝܐ. ܬܠܦܘܢ ܕܦܫ؟ ܐܘܟܝ. ܓܒܪܝܐܝܠ. ܡܬܝܩܢܘ ܟܝܬܘܢ ܡܡܦܪܓܘܢܝܕܢ، ܥܘܕܚܢܐ ܡܠܢ ܓܒܪܝܐܝܠ ܟܘܝܘܡܓܘܓܠܘ، ܒܣ ܓܒܪܝܐܝܠ ܟܘܝܘܡܓܘܓܠܘ، ܡܝܢܐ ܐܝܩܪܬܘ ܗܬܘ، ܝܥܢܝ ܡܝܟܘ ܟܘܬܝܬܘ. ܒܠܟܐ ܡܦܪܓܘܢܐ ܓܠܒܐ، ܟܪܘܚܡܝ ܡܝܕܢܐ ܕܕܝ. ܕܡܢܘ ܠܘܟ، ܡܕܝܘܝܐ ܝܢܐ؟ ܡܕܝܘܝܐ ܗܬܘ. ܝܥܢܝ ܐܬܝܢܐ ܒ1969. ܐܘܟܝ. ܐܬܢ ܠܐܠܡܢܝܐ، ܝܥܢܝ ܐܒܒܐ ܠܘ. ܡܝܢܐ ܐܝܩܪܬܘ؟ ܡܕܝܘܝܐ ܝܢܐ. ܐܝ، ܡܝܢܐ ܐܝܩܪܬܘ؟ ܩܘܝܘܡܓܘܓܠܘ ܒܙܝܦܟܪ. ܒܙܝܦܟܪ. ܒܙܝܦܟܪ، ܐܝ. ܙܝܦܟܪ. ܒܙܝܦܟܪ، ܐܝ. ܙܝܦܟܪ، ܐܘܟܝ. ܙܝܦܟܪ، ܐܘܟܝ. ܐܝ، ܘܐܬܢ ܘܦܬܝܚ ܐܘ ܕܪܒܣܐ ܗܪܟܐ ܘܡܩܡ ܐܘܟܣܢܦܘܪܬ، ܐܝ ܡܕܝܢܬܐ ܕܐܘܟܣܢܦܘܪܬ. ܐܡܐ ܚܟܝܒܐ ܕܐܡܪ ܡܕܝܘܝܐ، ܡܕܝܐ ܕܣܘܪܝܘܝܐ ܝܗܘܐ. ܐܘܟܝ. ܒܣܪ ܗܕܝ، ܝܥܢܝ ܟܠܗ ܣܘܪܝܘܝܐ ܬܡܐ ܝܘܢ ܡܩܡ. ܟܬܒܐ ܦܪܡܐ ܟܢܘܬܡܝ ܘܠܐ. ܟܠܗ ܬܡܐ ܥܘܕܝ ܗܘܘ ܒܝܐ. ܐܘܟܝ. ܒܫܪܘ ܠܗ ܒܣܪ ܗܕܝ ܟܠ ܚܕ ܐܫܡܐ ܐܫܡܐ ܐܘ ܕܪܒܝܙܐ ܡܣܟܪ، ܟܠ ܚܕ ܐܙܠ، ܟܠ ܚܕ ܐܙܠ ܠܕܘܟܬܐ ܠܘܠܝܐ. طبعا ܟܠ ܚܕ ܐܘ ܫܘܓܠܝܕܐ، ܟܠ ܚܕ ܒܕܘܟܬܐ ܗܘܐ ܦܬܝܚ، ܚܬܐ ܪܥܝܕܐ ܦܬܝܚܝ. ܗܕܝ ܐܘ ܕܒܘ ܐܚܬܢܘ ܓܠܒܐ ܢܩܝܨܘ ܓܠܒܐ. ܒܠܫ. ܠܐ ܦܐܫ، ܝܥܢܝ، ܩܐ ܪܘܡܐ ܕܫܡܘ. ܠܐ، ܠܐ. ܒܬܠܦܘܢ ܥܡܢܕܐ. ܟܝܕܘ ܬܠܦܘܢ ܥܡܝܢܐ، ܪܡܫܐ ܒܪܝܟܐ ܒܫܝܢܐ ܒܫܠܘܡܐ ܐܬܝܬܘ ܠܝ ܬܚܪܣܐ ܩܝܢܣܐ ܕܚܘܒܐ، ܟܝܬ ܥܡܝܢܐ ܝܥܩܘܒ. ܫܠܡܐ ܥܠܝܟܘܢ ܐܡܢܕܐ. ܒܫܝܢܐ ܒܚܘܠܘ ܝܥܩܘܒ، ܒܫܝܢܐ. ܐܝܕܪ ܒܬܘ، ܟܝܣܐ ܐܬܘ؟ ܬܘܕܝ ܚܘܠܘ، ܚܘܬ ܟܚܘܙܬ ܟܠܝܢܐ ܟܝܣܐ ܝܢܐ. ܬܘܕܝ ܓܠܒܐ ܕܘܬ ܟܝܣܘ، ܐܚܢܢ ܣܐ ܟܝܣܐ ܝܢܐ. ܟܝܣܐ ܝܢܐ، ܘܒܕܪܝ ܟܐܡܪ ܬܪܘܙ ܡܠܢ ܒܣܘܪܝܘܝܐ. ܚܘܠܘ، ܣܘܪܝܘܝܐ ܣܐ ܟܙܡܪܘ ܓܒܪܝܐܝܠ. ܐܝ، ܘܒܕܪܝ ܟܐܡܪ ܬܪܘܙ ܡܠܢ ܒܣܘܪܝܘܝܐ ܘܓܒܪܝܐܝܠ. ܐܝܢܐ ܙܡܘܪܬܐ ܟܛܠܒܬ ܚܘܠܘ؟ ܐܝܢܐ ܙܡܪܬܐ ܒܣܡܬܐ ܬܪܘܙ ܡܠܢ ܠܚܛܪ ܕܘ ܒܕܪܝ، ܘܒܕܪܝ ܚܠܝܐ ܘܓܪܓܝ ܘܓܒܪܝܐܝܠ ܘܐܡܢܕܐ ܣܢܐ ܚܠܝܢܐ ܥܠܗ ܒܝܢܐ. ܬܘܕܝ ܓܠܒܐ ܚܘܠܘ، ܟܘܣܝܢܐ ܠܝܙܘܟ، ܬܘܕܝ ܓܠܒܐ. ܥܠܘܟܐ، ܙܡܪܬܐ ܒܣܡܬܐ ܡܢܝܐ ܬܪܘܙ ܡܠܢ ܫܠܡܐ ܪܘܦܡܝ ܣܢܐ. ܒܫܝܢܐ ܚܘܠܘ ܝܥܩܘܒ، ܒܫܝܢܐ، أهلا وسهلا. إن شاء الله ܛܘܒܐ ܐܬܘ ܚܘܠܘ. ܟܝܣܐ ܝܢܐ ܒܒܝ، ܟܝܣܐ ܝܢܐ، ܢܫܩܢܐ ܥܝܢܝܟܘ. دائما ܬܘܝܬܘ ܟܝܣܐ. ܟܝܣܐ ܝܢܐ، ܥܠܘ ܕܟܐܡܪ، ܙܡܪܬܐ ܒܣܡܬܐ ܙܡܪܘ ܠܗ ܠܘ ܒܕܪܝ. ܓܡܘ ܠܝܬ ܚܘܠܘ، ܓܡܘ ܠܝܬ، ܟܬܘ، ܟܬܘ ܒܕܣ، تمام. ܐܘܟܝ، ܫܠܡܐ ܠܝܬܝ ܘܠܐ ܙܡܘܪܐ ܟܠܗ ܘܬܚܪܬܐ ܒܣܡܬܐ ܓܠܒܐ. ܬܘܕܝ ܚܘܠܘ، ܬܣܘ ܫܠܡܐ ܓܠܒܐ ܠܝ ܩܪܣܘ. ܬܘܕܝ ܓܠܒܐ. ܘܠܠܝܘ ܒܣܝܡܘ. ܘܫܘܡ ܒܫܠܡܘ. ܐܠܗܐ ܥܡܘܟ. ܟܝܬ ܬܠܦܘܢ ܐܚܪܢܐ ܥܡܝܢܐ، ܪܡܫܐ ܒܪܝܟܐ ܒܫܝܢܐ ܒܫܠܡܐ ܐܬܝܬܘ ܠܝ ܬܚܪܣܐ ܩܝܢܣܐ ܕܚܘܒܐ، ܟܝܬ ܥܡܝܢܐ ܝܠܕܙ ܐܘܟܪ. ܫܠܡܐ. ܒܫܝܢܐ ܚܠܬܘ. ܒܫܝܢܐ ܚܠܬܘ ܝܠܕܙ. ܐܝ ܟܪܣܬܣܘ ܐܫܪ ܓܠܒܐ ܒܣܝܡܘܝܐ، ܓܠܒܐ ܫܦܝܪܐ ܟܡܚܘܐ. ܬܘܕܝ ܓܠܒܐ. ܫܦܩܢܘ ܣܘܪܝܐ ܙܝܠܬܝܘ ܓܠܒܐ ܛܘ. ܓܡܘ ܠܝܬܘ. ܐܢܐ ܣܐ ܝܠܕܙ، ܐܫܡܝ ܝܠܕܙ ܝܘ ܡܢ ܓܪܡܝܪܐ ܢܘ. ܒܫܝܢܐ، أهلا وسهلا. ܒܫܝܢܐ، أهلا وسهلا. ܬܘܕܝ ܓܠܒܐ. ܐܫܪ ܟܬܠܝ ܡܒܬ، ܝܥܢܝ ܐܢ ܒܬܐ ܐܢ ܐܘܫ. ܚܘܣܝ ܐܝܐ ܗܢ ܟܬܠܐ ܓܒܘܣܟ ܐܕܝܘܡܐ. ܟܒܩܘ ܙܡܪܘܬܘ ܪܐ ܙܡܪܬܘ ܚܘ ܒܣܡܬܘ ܒܣܘܪܝܘܝܐ، ܫܡܘܢ ܕܝ ܙܐ ܐܟܣ ܚܠܢܘ ܠܐ ܓܢܐ. ܬܘܢ ܓܠܒܐ ܡܡܢܘܢ. ܐܫܡܐ ܕܝ ܟܟܟܐ ܡܢܝܘ؟ ܐܝ ܚܘܣܝ، ܐܝܗܢܐ ܐܫܡܐ. ܐܝܗܢܐ، ܐܘܟܝ، ܐܘܟܝ. ܓܡܘ ܠܝܬ. ܬܪܘܐ ܚܠܬܘ. ܬܘܕܝ ܓܠܒܐ ܘܬܠܦܘܢܐ ܕܟ ܚܘܬܘ ܝܠܕܙ. ܬܘܕܝ ܓܠܒܐ ܗܬܘ ܣܠܐ ܥܝܢܝ ܒܫܝܢܐ، ܒܫܝܢܐ. ܐܘܟܝ، ܟܘ، ܟܘ. ܟܝܬܘ ܬܠܦܘܢ ܐܚܪܢܐ ܥܡܝܢܐ. ܪܡܫܐ ܒܪܝܟܐ ܒܫܝܢܐ ܒܫܠܡܐ ܐܬܝܬܘ ܠܝ ܬܚܪܣܐ ܩܝܢܣܐ ܕܚܘܒܐ، ܟܝܬ ܥܡܝܢܐ ܦܗܝܡܐ ܓܘܟ. ܫܠܡܐ ܥܠܝܟܘ. ܒܫܝܢܐ ܒܚܠܬܘ. ܓܒܪܝܐܝܠ، ܐܡܢܕܐ، ܒܚܝܪ ܒܫܝܢܐ ܚܠܬܘ، ܒܫܝܢܐ. ܐܢܐ ܐܝ ܦܗܝܡܐ ܢܘ، ܟܕܥܝܬܘ ܠܝ ܐܬܝܬܘ ܠܓܒܝܢܐ ܫܩܕܒܘܩܝܬܘ. ܐܣܝܢܐ ܘܚܠܬܘ ܒܝܠܗ. ܒܒܐ. ܬܘܕܝ ܚܠܬܘ، ܬܘܕܝ. ܓܠܒܐ ܦܨܝܚܝܢܐ ܕܚܙܢܟܘ ܒܘ ܣܬܘܕܝܘ. ܬܘܕܝ، ܬܘܕܝ ܚܘܬܘ ܦܗܝܡܐ. ܬܘܕܝ. ܛܘܒܐ ܗܬܘܠܘ، ܟܘܚܘܙܝܢܐ ܟܘ ܟܘܚܘܙܬ ܚܠܬܘ ܟܝܣܢܐ، ܕܘܬ ܟܣܘ ܐܚܢܐ ܣܐ ܟܝܣܢܐ. ܐܝ، ܬܘܕܝ ܓܠܒܐ. ܓܠܒܐ ܐܬܝ ܠܢ ܟܝܦ ܠܘ ܓܒܪܝܐܝܠ، ܟܠܢ ܦܪܓܝܢܐ ܥܠܝܟܘ، ܙܡܘܪܘ ܒܣܝܡܘ. ܐܕܝܘܡ ܐܙܬܢ ܝܘܡܘ ܕܝ ܚܘܒܘ ܝܘ. ܙܡܘܪܘ ܠܐ ܪܚܝܡܐ، ܟܠܗ ܙܡܘܪ̈ܐ ܕܘ ܦܗܡܝܣܬܘ ܙܡܘܪܝܕܐ ܒܣܝܡܘ ܝܘ، ܟܘܡܨܝܬܝܢܐ، ܟܘܡܦܪܓܝܢܐ. ܬܘܕܝ ܚܘܬܘ ܦܗܝܡܐ. ܟܝܬ ܡܕܥ ܥܠ ܠܒܟ ܙܡܪܬܘ، ܡܕܥ ܥܠ ܠܒܟ ܚܘܬܘ ܦܗܝܡܐ. ܫܠܘܡܐ ܠܝ ܡܡܐ ܘܠܘ ܒܒܐ ܓܠܒܐ. ܬܘܕܝ ܓܠܒܐ ܚܠܬܐ، ܫܠܘܡܝܕܟ ܡܛܢ، ܬܘܕܝ. ܚܘܬܘ ܦܗܝܡܐ. ܘܚܘܠܘ، ܗܐ. ܐܡܢ ܟܝܬ ܙܡܪܬܘ ܡܕܥ ܥܠ ܠܒܟ، ܟܒܥܬ ܫܡܥܬ ܠܗ، ܕܡܩܕܡܝܢܐ ܠܗ. ܡܬܝܩܢܐ ܙܡܪ̈ܝܬܟܘ ܟܠܗ ܒܣܝܡ̈ܐ. ܐܘܟܝ. ܐܠܝ ܒܣ ܚܘܠܘ ܥܙܝܙ ܟܘܒܚ ܛܘܠܒ ܙܡܪܬܘ ܡܟܘ. ܬܡܡ ܦܗܝܡܐ، ܬܘܕܝ ܓܠܒܐ ܦܗܝܡܐ. ܬܘܕܝ ܚܠܬܘ. ܐܘܟܝ. ܠܠܝܘ ܒܣܝܡܘ، ܐܠܘ ܥܡܘ. ܫܠܘܡܘ ܦܗܡܝ، ܫܠܘܡܘ ܓܒܪܝܐܝܠ. ܒܫܝܢܘ. ܫܠܘܡܘ ܐܡܢܕܐ. ܒܫܝܢܘ، ܒܫܝܢܘ. ܒܫܝܢܘ ܐܬܝܬܘ. ܬܘܕܝ ܕܘܬ ܣܟ. ܐܘܢ ܣܡܘ ܓܒܪܝܐܝܠ ܟܘܒܥܢ ܛܠܒܢ ܙܡܪܬܘ ܡܢܗ. ܦܩܘܕ ܥܡܘ. ܙܡܪܬܘ ܟܘܡܢ Neden saçların beyazlanmış arkadaş. ܐܘܗܘ. Dertli, dertli. ܟܡܬ ܡܚܘܪܬ ܣܘܟܝܢܐ. ܐܠܗܐ ܥܝܢ̈ܐ. إن شاء الله، ܕܠܘܬ ܨܘܒܐ ܒܠܟܐ ܒܬܚܪܬ ܬܚܪܬܘ. ܐܕܝܘܡ ܒܠܟܐ إمكان ܠܘ ܗܘܐ ܓܠܒܐ. ܠܘ وقت ܓܠܒܐ ܐܫܡܘ ܥܝܩܘ ܝܘ، ܡܐ ܬܠܦܘܢܐ ܕܟ ܡܣܟܝܢܐ. ܐܡܐ ܒܠܟܐ ܒܘ ܚܝܠܘ ܕܠܘ ܒܠܟܐ ܒܬܚܪܬ ܬܚܪܬ إن شاء الله ܟܡܙܡܘܪܝܐ ܙܡܪܝܘܬܢܝ. ܥܡܘ ܠܝܬܘ، قادر قادر، ܠܘ قادر ܣܢܐ ܥܡܘ. ܬܡܡ، ܬܡܡ ܥܡܘ. ܐܘܟܝ. ܘܗܝܕܐ ܦܘܫܘܢ ܒܫܠܘܡܘ، ܠܠܝܘ ܒܣܝܡܘ، ܬܚܪܬܘ ܒܣܝܡܬܘ. ܬܘܕܝ ܠܘ ܬܠܦܘܢܝܕܘ. ܬܘܕܝ ܚܘܠܘ، ܬܘܕܝ، ܐܠܘ ܥܡܝܟܘ، ܒܫܝܢܘ ܐܠܘ ܥܡܝܟܘ. ܗܝܟܘ ܟܠܝܐ ܝܘܢܐ ܐܡܢܕܐ، ܥܠ ܕܝ مسألة ܕܘ ܓܒܪܝܐܝܠ، ܗܝܟܘ ܟܠܝܐ ܝܘܢܐ. ܓܒܪܝܐܝܠ، ܡܫܬܘܬܐ ܡܝܕܝ ܟܝܬܘ ܒܚܠܘ، ܡܫܬܘܬܐ ܡܝܕܝ ܟܘܙܡܪܬ، ܡܫܬܘܬܐ ܚܓܐ ܡܝܕܝ. ܡܢ ܡܫܬܘܬܐ ܕܟܝܬܘ، ܕܘܝܘ ܐܗܠ ܝܘ، ܕܘܝܘ غير، ܒܡܫܬܘܬܐ، يعني ܩܘܢܩܐ، يعني لازم ܘܝܢܘ، يعني ܢܣܬܐ حاضر ܒܙܡܘܪܘ، يعني مجبور ܘܢܣܬܐ ܡܫܡܥܢܘ ܩܘܠܝ، ܠܝܒܝ ܠܩܘܕܢܘ، يعني. ܝܥܢܝ ܩܐ ܡܪܟܝܢܐ ܠܘܟ، ܐܝ ܙܡܪܬܘ ܕܬܠܬ. ܕܬܠܬ، ܠܐ؟ ܝܐ. ܟܐܡܢܐ ܒܫܡܝܐ ܣܘܪܝܝܬܐ ܛܘܦܢܐ ܝܐ ܐܬܝ ܩܝܡܬܐ ܝܐ ܩܝܡܐ، ܐܝ، ܐܝ، ܛܘܪܢܐ، ܐܝ، ܐܝ، ܫܠܘܢܐ، ܐܝ، ܐܝ، ܚܘܪܢܐ، ܐܝ، ܐܝ، ܛܘܪܢܐ، ܐܝ، ܐܝ، ܫܠܘܢܐ، ܐܝ، ܐܝ، ܡܪܘܢܝ. ܛܘܪܢܐ، ܐܝ، ܐܝ، ܫܠܘܢܐ، ܐܝ، ܐܝ، ܚܘܪܢܐ، ܐܝ، ܐܝ، ܡܪܘܢܝ. ܐܝܟܐ ܝܐ ܡܪܘܢܝ. ܐܝܘܐ، ܬܘܕܝ ܓܠܒܐ، ܬܘܕܝ. ܬܠܦܘܢ ܠܝܬܘ، ܐܝܢܐ ܩܐ ܙܡܪܬܘ ܫܢܬܐ ܒܠܝܠܐ ܠܐ ܟܘܬܠܝ، ܡܓܢܐ ܡܝܩܡ ܬܪܝ ܚܒܪ̈ܐ. ܟܝܬ ܐܝ ܙܡܪܬܘ ܕܛܠܝܒܘܐ ܒܝ ܬܚܪܙܬܘ ܬܦܝܬ، ܓܒܪܝܠܐ ܝܘܢܢ. ܩܘܠܐ ܬܠܦܘܢ ܡܠܐ ܚܘܠܘ ܟܒܥܘܢܘ. ܐܝ ܙܡܪܬܘ ܫܢܬܐ ܒܠܝܠܐ ܠܐ ܟܘܬܠܝ ܟܡܕܫܢܠܐ ܕܝ ܒܪܬܘ ܕܥܡܝ، ܟܬܝܘ ܒܘ ܣܘܝܕ ܐܝ ܙܝܢܐ، ܟܬܠܐ ܡܘܠܘܕܘ. ܠܘܚܢܐ ܡܝ ܗܘܠܢܕܐ ܟܘܝ ܐܘ ܒܪܘ ܕܥܡܝ. ܘܐܠܣܬܐ ܡܘܠܘܕܘ ܒܪܝܟܘ، ܘܐܝ ܒܪܬܘ ܕܚܘܠܝ، ܐܝ ܦܝܬ ܟܬܝܘ ܣܘܪܝܐ ܒܙܠܝܢ. ܥܘܕܘ ܟܡܩܕܡܢܐ ܠܘܟ ܝܐ ܓܒܪܝܠܐ، ܫܢܬܐ ܒܠܝܠܐ ܠܐ ܟܘܬܠܝ. ܐܘܟܝ؟ ܐܪܒܣ. ܬܘܕܝ ܓܒܪܝܠܐ ܝܘܢܢ، ܓܒܪܝܠܐ ܝܘܚܢܢ ܗܬܝ ܙܡܪܬܬܝ ܐܠܟ ܗܘܐ. ܐܘܟܝ، ܬܠܦܘܢܐ؟ ܒܩܡܝܬܐ ܕܡܕܘܢܐ ܬܠܦܘܢܐ ܓܠܒܐ ܒܣܝܡܬܐ ܙܡܘܪ ܙܡܘܪܬܐ ܚܘܠܘ. ܬܘܕܝ، ܬܘܕܝ ܓܠܒܐ. ܬܘܕܝ. ܠܩܘܠܘ ܒܣܝܡܐ. ܪܡܫܘ ܒܪܝܟܘ، ܒܫܝܢܐ ܒܫܠܡܐ، ܐܣܝܬܘ ܠܝ ܬܚܪܣ ܩܝܢܘܣܐ ܕܚܘܒܘ، ܟܝ ܛܥܡܝܢܐ ܥܬܝܐ ܐܪܓܘܢ. ܒܫܝܢܐ. ܒܪܝܟ ܪܡܫܘ. ܒܫܝܢܐ، ܒܫܝܢܐ ܚܘܠܬܘ ܥܬܝܐ. ܬܘܕܝ ܠܝ ܬܚܪܣܬܘ ܒܣܡܬܘ. ܬܘܕܝ. ܟܘܡ ܩܕܡܘܢܘ ܐܙܡܪܝܘܬܐ ܐܡܬܘܢܘܝܐ ܡܥܡܩܐ ܕܠܒܝ ܠܘ ܒܪܘ ܕܚܘܢܝ ܕܡܠܐ ܝܣܘܦ ܕܘܬܘ، ܕܘ ܬܚܠܝܠ ܕܘ ܕܡܘ ܒܘ ܣܘܝܕ، ܘܡܝ ܚܘܒܝܕܝ ܠܚܘܢܝ ܕܟܬܝܘ ܘܚܝܕܘ ܡܝܩܪܘ ܥܠ ܠܒܐ ܕܟܠܢ، ܘܕܐܕܝܘܡ ܕܟܬܝܘ ܐܘ ܝܘܡܐ ܕܝ ܚܘܒܘ، ܟܘܒܢܐ ܫܠܡܐ ܘܕܫܢܘ ܘܥܡ ܢܫܩܘܬܘ ܚܡܝܡܘܬܘ. ܘܠܚܒܪܝܘܬܝܕܝ ܝܬܘ ܐܡ ܢܝܪܐ، ܐܝ ܚܬܘܢ ܣܡܝܪܐ ܘܐܡܘܪܐ ܟܠܗ، ܘܠܝ ܒܪܬܝܕܝ ܐܘ ܢܘܪܐ، ܘܟܝܬܘ ܓܠܒܐ ܐܫܡܘܢܐ ܕܐܡܘܢܘ، ܟܡܘܢܘ ܟܘܡܟܬܐ، ܘܫܗܪܘ ܒܣܝܡܘ، ܘܠܠܝܘ ܒܣܝܡܘ، ܘܬܚܪܣܬܘ ܒܣܡܬܘ، ܗܘܟܐ ܐܠܝܟܘ ܕܟܘ ܡܫܡܘܥܬܘ ܩܘܠܝܢܐ، ܠܪܚܝܡܐ ܘܠܚܒܝܒܐ ܕܠܒܝ. ܬܘܕܝ ܓܠܒܐ ܚܘܠܬܘ، ܬܘܕܝ ܓܠܒܐ ܠܘ ܬܠܦܘܢܝܕܟ، ܠܠܝܘ ܒܣܝܡܘ ܘܐܠܗ ܥܡܟ. ܬܘܕܝ. ܬܠܦܘܢ ܚܪܢܘ ܟܝ ܛܥܡܝܢܐ، ܪܡܫܘ ܒܪܝܟܘ، ܒܫܝܢܐ ܒܫܠܡܐ، ܐܣܝܬܘ ܠܝ ܬܚܪܣ ܩܝܢܘܣܐ ܕܚܘܒܘ، ܟܝ ܛܥܡܝܢܐ ܡܬܝ ܒܝܠܓܝܟ. ܒܫܝܢܐ. ܗܠܘ ܫܠܡܘ، ܡܬܝ ܒܝܠܓܝܟ ܡܝ ܒܝܣܒܕܢ ܟܘ ܡܫܓܠ ܡܝ ܐܠܡܢܝܐ. ܒܫܝܢܐ ܡܬܝ. ܒܩܡܝܬܐ ܟܘܡܢܘ ܬܘܕܝ ܠܝ ܬܚܪܣܬܘ ܘܬܚܪܣܬܘ ܒܪܝܟܬܘ ܓܠܒܐ ܟܘ ܡܦܨܚܢܘ ܥܠܝܡ̈ܐ ܣܘܪ̈ܝܝܐ ܬܘܢ ܐܟܬܝܦ، ܕܝܚܐ ܘܬܘܕܝ ܣܓܝ، ܦܗܡܝ، ܡܝܩܪܘ ܦܗܡܝ ܒܓܢܕܝ، ܬܘܕܝ ܣܓܝ، ܡܝܩܪܘ ܓܒܪܝܐܝܠ، ܚܣ ܓܠܒܐ ܒܣܝܡܘ ܘܕܝܚܐ ܘܐܢ ܫܐ ܐܠܗ ܕܐܝܡܐ ܗܘܟܐ ܡܕܘܡܘ ܐܝ ܥܠܝܡܘܬܘ ܣܘܪܝܝܬܘ ܬܘܝܘ ܐܟܬܝܦ ܘܡܥܠܘ ܩܪܥܝܢܐ. ܬܘܕܝ ܣܓܝ. ܬܘܕܝ ܓܠܒܐ ܠܘ ܬܠܦܘܢܝܕܘܟ ܡܬܝ، ܠܠܝܘ ܒܣܝܡܘ ܘܐܠܗ ܥܡܘܟ. ܬܘܕܝ ܐܠܝܟܘ ܣܬܐ، ܬܘܕܝ ܣܓܝ، ܦܘܫܘܢ ܒܫܠܡܐ. ܬܘܕܝ، ܬܘܕܝ ܡܬܝ، ܬܘܕܝ. ܬܘܕܝ. ܬܠܦܘܢܐ ܠܐ ܦܐܫ؟ ܐܘܟܝ. ܐܝܢܐ ܩܝܬ ܦܝܢܐ. ܓܒܪܝܐܝܠ، ܝܐ، ܥܠ ܐܘ ܙܡܪܐ ܡܠܘܟ ܡܫܬܘܬܐ، ܝܥܢܝ ܗܘܟܐ. ܗܘܟܐ ܒܘܫ ܟܠܢܘ، ܘܢܩܬ ܗܘܟܐ ܟܘܐ ܢܩܬ ܢܘ ܕܘ ܒܝܬܘ ܣܬܢܐ ܢܩܬ ܟܘܐ ܙܡܘܪܐ ܗܘܟܐ. ܝܥܢܝ ܒܘܫ ܟܠ ܕܘ ܡܕܐܘܐ ܗܘܟܐ ܣܬܢܐ، ܠܘ ܒܣ ܡܫܬܘܬܐ ܣܬܢܐ، ܗܘܟܐ ܐܝ ܟܘܬ ܗܘܝ، ܝܥܢܝ ܦܪܨܐ ܕܘ ܙܡܘܪܐ ܟܘ ܙܡܪܢܘ. ܐܘܟܝ. ܐܡܢܕܐ. ܐܝ ܚܠܘ. ܐܘܟܐ ܟܘܝ، ܐܘܐ ܚܘܢܘ. ܗܬܐ ܡܪܕܝ ܫܡܘܥܐ ܥܠܗ، ܝܥܢܝ، ܢܩܬ ܒܕܠܗ ܒܘ ܙܡܘܪܘ، ܝܥܢܝ، ܡܢ ܗܘܟܐ، ܡܢ ܗܘܐ ܐܦܬܟܪܐ ܕܟ ܓܘ ܕܝܕܟ ܕܝ ܡܡܐ ܕܘ ܒܒܐ، ܝܥܢܝ، ܓܡܘܛܐ ܕܘ ܢܝܫܐ ܕܠܐ ܓܡܘܛܐ، ܝܥܢܝ، ܗܘܟܐ ܡܫܟܠ ܗܬ ܡܦܬܟܪܬܘ ܒܥܝܠܐ. ܐܢܘ ܕܡܘܢܝ ܪܣܝ ܘܓܒܪܝܐܝܠ ܟܬܠܗ ܩܘܠܘ ܒܣܝܡܘ. ܗܘܟܐ ܒܝܠܗ. ܝܥܢܝ، ܘܓܒܪܝܐܝܠ ܟܠ ܝܘܡ ܩܘܢܐ ܩܐ ܒܘ ܙܡܘܪܘ، ܒܘ ܒܝܬܘ ܟܙܡܪ، ܬܪܘܢ ܚܦܠܐ، ܬܪܘܢ ܡܫܬܘܬܐ. ܚܕ ܡܠܝ ܠܘ ܚܘܠܘ ܐܘ ܦܪܘܒܠܡ ܣܝܕܝܢܐ، ܝܥܢܝ، ܠܝܬܘ ܐܡܟܢ، ܠܝܬܘ ܠܘ ܕܐܝܘܟ ܕܪܘܢ ܕܘ ܟܝܒܘܪܕ ܕܘ ܙܣܝ ܒܩܠܡܐ. ܒܠܐ. ܥܠ ܗܘܟܐ ܚܕ ܡܠܝ ܠܘܟ ܣܡܢܐ ܢܥܒܕܘ ܣܠܩܝܢ ܢܥܒܕܘ ܕܪܓܢܘ ܐܣܝܢܐ ܠܝ ܬܚܪܣܬܘ، ܐܕܠܠܝܘ ܠܫܢܘܥܐ ܡܝܕܢ ܐܘ ܣܘܪܝܘ ܕܒܪܝܣܘ ܟܠܗ ܚܘܙܢ ܐܘ ܙܡܘܪܘ ܘܓܒܪܝܐܝܠ ܚܘܢܝ. ܒܠܐ. ܐܕܪ ܒܘܟ ܙܡܪ. ܟܘܫܘܪܘ. ܬܘܕܝ، ܬܘܕܝ. ܝܥܢܝ ܕܪܓܘ ܒܕܪܓܘ ܝܕܟ. ܒܠܐ. ܣܡܝܢܐ ܢܩܬܘ، ܣܡܝܢܐ ܢܩܬܘ ܟܬܪܠܢ ܟܐ ܬܠܦܘܢ. ܡܕܝܢܐ ܠܗ. ܬܡܡ. ܪܡܫܘ ܒܪܝܟܘ، ܒܫܝܢܐ ܒܫܠܡܐ، ܐܣܝܬܘ ܠܝ ܬܚܪܣܬܘ ܩܝܢܘܣܐ ܕܚܘܒܘ، ܟܝ ܛܥܡܝܢܐ ܡܚܒܐ ܒܘܠܘܛ. ܒܫܝܢܐ ܒܚܘܠܬܘ ܡܚܒܐ. ܩܝܢܘܣܐ ܕܚܘܒܘ. ܗܪܟܐ ܐܝ ܡܚܒܐ، ܐܡܢܕܐ. ܒܫܝܢܐ ܚܘܠܬܘ. ܟܘ ܛܠܒܢܟܘ ܠܝ ܬܚܪܣܬܟܘ ܬܚܪܣܬܘ ܒܪܝܟܬܘ ܥܠ ܐܘܚܪ ܒܩܡܝܬܘ. ܬܘܕܝ ܓܠܒܐ. ܒܫܝܢܐ ܐܣܝܬܘ ܗܬ ܘܓܒܪܝܐܝܠ ܐܚܘܢܟ. ܬܘܕܝ ܚܠܬܘ. ܘܟܘ ܛܠܒܠܗ ܓܠܒܐ ܫܠܡܘ ܓܒܪܝܐܝܠ. ܬܘܕܝ ܚܠܬܘ، ܐܢ ܫܐ ܐܠܗ ܟܐܣܬ. ܟܐܣܬܘܢ ܬܘܕܝ ܩܘܪܒܢ ܛܘܝܢܐ ܗܬ ܕܪܒܐ ܓܒܪܝܐܝܠ. ܐܢ ܫܐ ܐܠܗ ܛܘܝ ܗܬܘ. ܟܐܣܢ ܡܫܟܪܝܢ ܐܠܗܘ. ܬܦܘܫ ܘܩܬ ܥܣܩܘ ܬܦܝܫܝܢ ܗܘܟܐ ܡܫܟܪܝܢ ܐܠܗܘ. ܐܢ ܫܐ ܐܠܗ ܒܘ ܚܝܠܘ ܕܐܠܗܘ. ܐܠܗܘ ܡܚܒ ܫܝܢܘ ܫܠܡܘ ܒܝܪܥܘ ܟܠܗ. ܐܢ ܫܐ ܐܠܗ ܥܠܟ ܣܬܐ. ܘܓܒܪܝܐܝܠ، ܬܝܚܐ ܠܘ ܩܘܠܘ ܒܣܝܡܘ، ܛܠܒܠܘܟ ܟܫܝܪܘܬܘ ܒܘ ܙܒܢܘܕܘܬܐ، ܒܘ ܕܚܬܝܕܝܕܘܟ، ܕܗܬܣܢܐ ܕܡܘܛܬ ܠܘ ܢܝܫܝܕܘܟ ܒܡܢ ܟܒܥܐ ܕܗܘܬ، ܘܐܕܝܘܡ ܣܬܐ ܕܟܬܝܘ ܐܘ ܝܘܡܘ ܕܝ ܚܘܒܘ، ܟܘ ܛܠܒܘܢܘ ܬܘܐ ܚܘܒܘ ܒܝܢܐ ܐܝܟܘ ܕܟܝܬܘ ܪܚܝܡܐ، ܕܐܠܗܘ ܡܘܦܩܐ ܘܕܘܒܠܐ ܬܘܐ ܚܘܒܘ ܒܝܢܬܐ، ܘܟܛܠܒܘܢܘ ܣܬܢܐ ܙܡܝܪܬܘ، ܐܝܢܐ ܙܡܝܪܬܘ ܕܪܘܚܡܐ ܕܓܒܪܝܐܝܠ. ܪܘܚܡܐ ܕܒܘܬܪܟܘ ܟܝܬܘ ܡܢ ܕܪܘܚܡܐ ܕܟܒܝ ܡܟܪܟܢܘ ܩܘܢܨܪܬ ܕܒܥܬ. ܟܕܥܘܢܘ، ܟܕܥܘܢܘ ܓܒܪܝܐܝܠ. ܟܒܥܢܘ ܕܡܘܙܕܢܘ، ܟܒܥܢܘ ܕܡܢܩܨܢܘ ܣܬܐ. ܟܕܥܘܢܘ، ܟܕܥܘܢܘ ܓܒܪܝܐܝܠ ܩܘܠܘ. ܡܫܟܠ ܕܪܘܚܡܐ ܐܕܝܘܡ ܝܘܡܘ ܕܢܐ ܡܘܬܐ ܘܣܬܐ ܘܕܐ ܙܘܓܐ. ܗܘܟܐ. ܘܟܝܬܘ ܟܒܥܢܘ ܒܪܟܝ ܕܒܝܢܘ ܕܘܫ. ܟܛܠܒܘܢܘ ܠܘܐ ܒܪܝܕܝ ܕܟܬܝܘ ܗܝ ܣܬܢܐ ܕܟܬܠܗ ܐܘܥܕܘ ܢܟܝܪܝܬܘ، ܟܛܠܒܢܐ ܠܘ ܐܢܕܪܐܣ ܒܘܠܘܬ ܘܠܝ ܚܒܪ̈ܝܕܐ، ܠܝ ܢܟܝܪ̈ܝܬܝܕܐ ܐܝܡܘܢܝ، ܟܛܠܒܢܐ ܙܡܪܬܐ ܕܗܘܝܐ ܓܠܒܐ ܒܣܝܡܬܐ. ܐܝܕܠܘܬ ܨܘܒܐ، ܒܠܟܐ ܐܕܝܘܡ ܡܘ ܘܚܕܘܐ ܥܝܩܘ، ܡܐ ܙܡܪܝܘܬܐ ܕܟܝܬܢ ܛܠܝܒܐ، ܟܝܬܘ ܒܬܠܦܘܢ ܩܡܘ ܐܣܬܐ، ܟܬܘ ܐܚܘܢܘ ܪܚܝܡܘ ܐܣܬܐ ܛܠܒ ܠܗ ܙܡܪܬܘ، ܕܗܘܝ إمكان ܟܐ ܙܡܪܢܐ ܠܗ ܠܥܝܢܐ. ܘܬܡܚܒܐ ܐܙܡܪܬܐ ܕܘܪ ܟܠܗ ܕܫܢܘ. ܠܘ ܢܟܝܪܘ ܠܝ ܢܟܝܪܬܘ. ܬܘܕܝ ܦܗܡܝ، ܬܘܕܝ ܓܠܒܐ ܥܠ ܕܝ ܬܚܪܙܬܘ ܒܣܝܡܬܐ ܕܒܣܝܡܘܬܘ ܣܬܐ. ܘܟܛܠܒܢܟܘ ܠܠܝܘ ܒܣܝܡܘ، ܘإن شاء الله ܕܥܪܘܬܘ ܒܣܠܡܐ ܓܒܪܝܐܝܠ ܠܘ ܒܝܬܘ. ܬܘܕܝ، ܬܘܕܝ. ܫܠܘܡܐ ܠܝ ܡܡܐ ܘܠܘ ܒܒܐ ܣܬܐ. ܐܠܗܐ ܥܝܢܐ ܡܛܢܐ ܫܠܘܡܐ ܝܕܟ. ܘܟܛܠܒܢܟܘ ܟܫܝܪܘܬܘ ܒܚܝܬܟܘ، ܐܡܢܕܐ ܗܕܣܬܐ ܩܘܪܒܢ ܘܓܒܪܝܐܝܠ. ܬܘܕܝ ܓܠܒܐ ܚܠܬܘ. ܬܘܕܝ ܠܟ. ܫܠܘܡܐ ܓܠܒܐ ܠܝ ܚܪܣܘ، ܠܠܝܘ ܒܣܝܡܘ، ܘܐܠܗܐ ܥܡܟ ܚܠܬܘ. ܟܝܬ ܬܠܦܘܢ ܚܪܝܢܘ ܥܡܝܢܐ. ܪܡܫܘ ܒܪܝܟܘ، ܒܫܝܢܘ ܒܫܠܘܡܐ ܐܬܝܬܘ ܠܝ ܬܚܪܙܬܘ ܩܝܢܘܣܬܐ ܕܚܘܒܘ، ܟܝܬ ܥܡܝܢܐ ܝܘܣܦ ܐܝܦܟ ܡܢ ܡܕܝܢܬܐ ܕܗܘܠܢܕܐ. ܐܠܘ؟ ܫܠܘܡܐ ܐܡܢܕܐ. ܝܐ ܒܫܝܢܘ ܒܘ ܚܘܠܘ ܝܘܣܦ. ܐܝ ܕܪܒܘܬ؟ ܬܘܕܝ ܚܘܠܘ، ܚܕ ܟܚܘܙܐ ܕܟܠܝܢܐ ܟܐܣܢ، ܐܬ ܐܝ ܕܪܒܘܬ ܚܘܠܘ؟ ܬܘܕܝ ܟܡܫܟܪܝܢܐ. ܥܘܡܪ ܒܝܬܐ ܕܐܠܗ. ܘܓܠܒܐ ܦܨܝܚܝܢܐ ܕܟܬܐ ܕܘܕ ܠܠܝܘ ܬܡܘ، ܕܘ ܦܗܡܝ، ܕܝܦܐ ܕܘ ܦܗܡܝ. ܬܘܕܝ ܚܘܠܘ. ܘܫܠܟܐ ܕܘ ܦܗܡܝ. ܒܫܝܢܘ ܚܘܠܘ ܝܘܣܦ، ܒܫܝܢܘ. إن شاء الله ܛܘܝܐ ܗܬ ܚܘܠܘ ܝܘܣܦ. ܘܕܪܒܘ ܦܬܝܚܘ ܣܬܝ ܠܘ ܓܒܪܝܐܝܠ إن شاء الله. ܬܘܕܝ، ܬܘܕܝ ܚܘܠܘ. ܗܬ ܨܚܝܬܘܟ ܟܐܣܬܘ؟ ܟܐܣܢܐ ܬܘܕܝ. ܡܫܟܪܝܢܐ ܐܠܗܐ. ܘܟܒܥܝܢܐ ܙܡܪܬܘ ܣܬܝ ܫܒܘܝ ܕܐܢ ܢܘܫ̈ܐ ܟܠܗ ܕܒܪܝܬܘ ܡܘ ܓܒܪܝܐܝܠ. ܬܘܕܝ. ܬܘܕܝ ܓܠܒܐ ܠܘ ܬܠܦܘܢܝܬܘܟ ܚܘܠܘ ܝܘܣܦ، ܫܠܘܡܐ ܓܠܒܐ ܠܝ ܚܘܪܬܘ ܘܠܝ ܚܪܣܘ ܟܘܠܗ. ܐܠܗܐ ܥܝܢܐ ܐܡܢܕܐ ܘܠܠܝܘ ܒܣܝܡܘ. ܬܘܕܝ ܚܘܠܘ، ܥܝܢܝ ܡܕܐ ܠܘܟ ܣܢܐ. ܟܠܝ ܕܚܘܠܬܚܝܬܝ ܣܬܝ ܡܫܝܠܘ ܒܟܝܦܬܟܘ. ܬܘܕܝ، ܐܬ ܣܘܠܐ ܓܠܒܐ ܫܠܘܡܐ. ܡܛܢܐ ܫܠܘܡܐ. ܘܠܠܝܘ ܒܣܝܡܘ. ܐܠܘܟ ܣܐ ܥܝܢܝ ܡܕܐ ܚܘܠܘ، ܬܘܕܝ ܓܠܒܐ. ܘܦܘܫܘ ܒܫܠܘܡܐ. ܒܫܝܢܘ، ܒܫܝܢܘ ܚܘܠܘ ܝܘܣܦ، ܐܠܗܐ ܥܡܘܟ. ܒܐܝ ܒܐܝ. ܬܠܦܘܢ ܠܐ ܦܐܫ. ܠܘ ܠܝܬܘ. ܡܠܝ ܦܐܫ ܬܡܐ نقطة، ܬܡܐ ܗܝܟ ܒܘܬܪ ܗܝܟ ܦܐܫ ܡܢܕܐ، ܥܠ ܡܣܠܐ ܕܘ ܓܒܪܝܐܝܠ. ܥܠ ܕܘ ܙܡܘܪܘ، ܝܥܢܝ. ܥܠ ܕܘ ܙܡܘܪܘ، ܝܐ. ܥܠ ܕܘ ܙܡܘܪܘ، ܝܐ. ܠܐ. ܗܕ ܡܘܠܝ ܠܘܟ ܚܘܠܘ، ܝܥܢܝ ܠܝܬܘ شخصات، ܕܘܢ ܕܝܘܩܐ ܠܝܬܘ ܣܕܝܢܐ ܘܡܝܕܢܘ. ܒܫܪܘ ܠܘ ܚܘܠܘ ܚܕ ܡܘܠܝ ܚܬܘ ܠܬܠܝ. ܐܝ ܡܢ ܚܬܘ ܠܬܠܝ. ܝܥܢܝ ܐܫܢܐ ܦܐܝ ܬܘܚ ܐܙܪܢ ܐܘܚ ܡܟܝܣܝ. ܐܘܟܝ، ܐܘܟܝ. ܐܙܪܢ ܡܟܝܣܝ ܝܥܢܝ ܟܡܢܘ ܝܥܢܝ إمكان ܟܝܬܘ ܠܘ ܠܝܬܘ. ܟܝܬܘ ܡܥܘܢܘܢܐ، ܟܝܬܘ ܝܥܢܝ ܟܝܒܐ ܚܙܘ ܫܬܘܬܪ ܡܘܚܣܬܐ ܚܣܘ، ܒܣ ܐܝܢܐ ܟܒܥܠܘ ܡܝܕܢܘ ܚܬܘ ܟܒܥܠܗ. ܒܠܐ، ܒܠܐ، ܐܘܚ. ܕܙܘܚ ܠܗ ܒmoral، ܕܙܘܚ ܠܗ ܐܘܚ ܒقوة، ܕܙܘܚ ܠܗ ܒܚܝܠܘ. ܐܘܟܝ. ܣܝܡܝܢܐ نقطة ܟܠܢ ܕܝܣܐ ܬܠܦܘܢ ܚܪܝܢܘ. ܬܠܦܘܢ ܚܪܝܢܘ ܥܡܝܢܐ. ܪܡܫܘ ܒܪܝܟܘ، ܒܫܝܢܘ ܒܫܠܘܡܘ، ܐܬܝܬܘ ܠܝ ܬܚܪܙܬܘ ܩܝܢܘܣܬܐ ܕܚܘܒܘ، ܟܝܬ ܥܡܝܢܐ ܚܙܪܐ ܥܝܣܐ. ܒܫܝܢܘ. ܐܠܘ؟ ܗܠܐ ܥܝܢܝ، ܗܠܐ. ܒܫܝܢܘ، ܒܫܝܢܘ ܚܠܬܘ ܚܙܪܐ. ܩܘܪܒܢ. ܡܚܠܬܝܐ. ܗܝ ܒܘ ܫܠܘܡܘ. ܒܫܝܢܐ ܕܝ ܡܚܠܬܝܐ، ܒܫܝܢܐ. ܩܘܪܒܢ ܕܥܝܢܝܟܘ، ܬܘܕܝ ܐܠܘܟ. ܘܓܠܒܐ ܬܘܕܝ ܘܐܠܗܐ ܛܘܪܠܟܘ ܪܒܝ، ܡܘܪܟ ܥܘܡܪܝܟܘ. ܟܘܦܢ ܫܠܘܡܐ ܠܡܚܠܬܝܢܝ ܕܒܒܐ ܓܢܕܝ. ܕܒܒܐ ܓܢܕܝ ܟܠܗ ܟܘܒܟܘ ܫܠܘܡܐ. ܘܬܘܕܝ ܐܠܘܟ، ܘܠܙܡܘܪܘ ܒܣܝܡܝܕܘܟ، ܘܒܨܪ ܡܬܚܠܬ. ܕܘܒܬ ܙܡܪܬܘ ܒܣܡܬܘ ܠܘ ܐܗܠ. ܘܡܪܘܝ ܠܝ ܠܘܟ ܥܠ ܥܡܝ ܡܦܪܝܘܢܘ، ܒܨܪ ܡܬܚܘܠܬ. ܐܝ ܓܡܠܬ ܡܚܠܬܝ، ܓܡܠܬ، ܡܐ ܬܪܬܝ ܥܝܢܝ. ܡܚܠܬܝ، ܬܘܕܝ ܠܟܠܟܘ، ܘܐܠܗܐ ܛܘܪܠܟܘ ܪܒܝ ܐܠܘܟ ܠܕܝܘܟ. ܬܘܕܝ ܡܚܠܬܝ، ܬܘܕܝ ܬܠܦܘܢܝܕܟ، ܐܠܗܐ ܥܡܟ. ܬܘܕܝ ܟܠ ܥܘܢܘ ܠܘܟ ܡܪܚܘܢܘ ܥܠܝܟܘ. ܬܘܕܝ ܟܠܢ ܬܠܦܘܢܐ ܒܘ ܕܘܪܐ، ܡܘ ܚܕܢܐ، ܬܘܕܝ ܐܠܟ. ܬܡܡ. ܪܡܫܘ ܒܪܝܟܘ، ܒܫܝܢܐ ܒܫܠܘܡܐ، ܐܬܝܬܘ ܠܝ ܬܚܪܙܬܘ ܩܝܢܘܣܬܐ ܕܚܘܒܘ، ܟܝܬ ܥܡܝܢܐ ܓܙܠܐ ܐܪܟܝܢ، ܡܢ ܡܕܝܢܬܐ ܕܒܝܢܐ. ܫܠܘܡܐ ܥܠܝܟܘ، ܐܘܢܐ ܓܙܠܐ ܐܪܟܝܢܘ. ܒܫܝܢܘ ܬܐ ܚܘܠܘ، ܒܫܝܢܘ. ܬܐ ܚܘܠܘ، ܬܘܕܝ، ܐܝܬܐ ܚܘܠܘ ܕܝ ܐܡܢܕܐ ܕܘ ܓܒܪܝܠܢܘ، ܟܛܠܒܢܐ ܟܘ ܫܘܪܐ ܫܠܘܡܐ ܠܘ ܦܗܡܝ ܓܠܒܐ ܠܝ ܬܚܪܙܬܘ ܒܣܝܡܬܝܕܐ. أهلا وسهلا، ܒܫܝܢܐ ܗܒܐ ܚܘܬܘ ܓܙܠܐ. ܬܘܕܝ ܐܠܗܐ ܡܕܡ ܠܘܟ. ܛܠܒܢܘ ܗܝܢܐ ܙܡܪܬܐ ܕܪܘܚܡ، ܠܣܘܪܝܝܐ ܟܠܗ ܘܠܐ ܕܟܡܦܪܓܝ ܥܠ ܕܝ ܬܚܪܙܬܝ ܟܠܗ. ܬܘܕܝ ܕܟܬܡܐ ܕܝ ܬܚܪܙܬܘ ܒܣܝܡܬܝ، ܟܡܣܗܠܬ ܘܐܗܠ ܒܘ ܙܒܢܘ ܥܝܩܢܘ ܕܝ ܩܘܪܘܢܬܝ. ܐܠܐ ܗܘ ܚܝܘ، ܬܐ ܚܘܠܘ ܗܘ ܚܝܘ. ܫܠܘܡܐ ܝܩܘܪܐ ܠܣܘܪܝܝܐ ܟܠܗ، ܘܠܘ ܥܡܘ ܟܠܗ. ܫܝܢܐ ܗܠܘ ܣܠܚܘܬܘ ܓܙܠܐ، ܒܫܝܢܐ ܬܠܦܘܢܝܕܟ، ܫܠܘܡܝ ܓܠܒܐ ܠܝܩܪܬܘ. ܗܠܘ ܥܡܟ. ܫܝܢܐ، ܗܠܘ ܥܡܟ. ܟܝ ܕܘ ܬܠܦܘܢ ܚܪܝܢܘ ܥܡܝܢܐ ܚܘܠܘ. ܪܡܫܘ ܒܪܝܟܘ، ܒܫܝܢܐ ܘܒܫܠܘܡܐ ܐܬܝܬܘ ܠܝ ܬܚܪܣܬܘ ܩܝܢܘܣܬܐ ܕܚܘܒܘ، ܟܝܬ ܥܡܝܢܐ ܡܪܝܐ ܐܟܓܘܢ. ܒܫܝܢܐ ܚܘܠܬܘ ܡܪܝܐ. ܫܠܘܡܘ، ܐܢܐ ܝ ܡܪܝܐ ܒܟܘܪܝ ܡܢ ܐܠܡܢܝܐ، ܒܝܣܒܐܕܢ. ܒܫܝܢܐ، ܒܫܝܢܐ. ܬܘܕܝ ܠܝ ܬܚܪܣܬܘ ܒܣܡܬܬܟܘ ܕܝ ܚܘܒܘ. ܬܘܕܝ ܡܪܝܐ، ܬܘܕܝ ܐܠܟ ܣܬܐ. ܐܝ ܕܪܒܘܗܬܘ؟ ܬܘܕܝ ܡܪܝܐ، ܛܘܒܢܐ، ܗܬ ܐܝ ܕܪܒܘܗܬ؟ ܐܢܐ ܣܬܐ ܬܘܕܝ، ܬܘܕܝ. ܐܘܛܘ ܬܘܕܝ. ܟܘܒܘܢܘ ܫܠܘܡܐ ܠܪܚܝܡܐ ܕܠܒܝ، ܕܝܕܝ ܟܬܝܘ ܚܘܪܝ ܣܒܪܝ ܫܐܗܝܢ، ܕܝ ܥܕܬܐ ܕܡܪܝ ܐܫܥܝܘ ܒܝܣܒܐܕܢ. ܐܘܟܝ. ܠܝ ܡܡܐ ܚܘܪܝܐ، ܓܕܝ ܥܒܕܠܐ، ܠܝ ܐܡܐ ܢܘܪܐ ܒܚܕܝܟܘ، ܠܝ ܝܩܪܬܝܕܝ ܒܟܘܪܝ، ܘܠܝ ܝܩܪܬܝܕܝ ܒܚܕܝܟܘ، ܘܠܝ ܓܡܥܝܕܢ ܕܝ ܥܕܬܐ ܕܡܪܝ ܐܫܥܝܘ ܟܠܗ. ܒܫܝܢܐ ܒܫܠܡܐ ܡܪܝܐ، ܒܫܝܢܐ ܒܫܠܡܐ، ܐܗܠܐ ܘܣܗܠܐ. ܐܙܡܪܘܬܐ ܕܘ ܕܘܪܐ ܟܠܗ ܕܫܢܐ، ܓܙܢ ܟܠܗ ܕܫܢܐ، ܠܐܢܝ ܥܕܬ ܟܠܟ ܫܡܝܐ ܡܪܝܐ. ܬܘܕܝ ܓܠܒܐ. ܒܫܝܢܐ ܥܠ ܥܝܢܝ ܡܪܝܐ. ܬܘܕܝ ܐܠܟ، ܪܡܫܘ ܒܣܝܡܐ. ܟܝ ܬܠܦܘܢ ܚܪܝܢܘ ܥܡܝܢܐ. ܪܡܫܘ ܒܪܝܟܘ، ܒܫܝܢܐ ܘܒܫܠܘܡܐ ܐܬܝܬܘ ܠܝ ܬܚܪܣܬܘ ܩܝܢܘܣܬܐ ܕܚܘܒܘ، ܟܝܬ ܥܡܝܢܐ ܐܢܘܪ ܟܦܪ ܡܢ ܡܕܝܢܬܐ ܕܗܢܘ. ܒܫܝܢܐ ܚܘܠܘ ܐܢܘܪ. ܒܫܝܢܐ. ܐܠܘ، ܫܠܘܡܘ؟ ܫܡܥܬ ܠܝ ܚܘܠܘ ܐܢܘܪ؟ ܝܐ، ܐܥܕܘ ܟܫܡܥܢܟ ܛܒܘ. ܬܡܡ، ܟܐܣܘ. ܐܝ ܕܪܒܘܗܬܘ؟ ܬܘܕܝ ܚܘܠܘ، ܚܘܬ ܟܚܘܙܬ ܟܠܢܐ ܟܐܣܢܐ، ܐܢ ܫܐ ܐܠܗ ܗܬܘ ܣܬܐ ܟܐܣܬܘ. ܫܟܘܪ ܡܢ ܐܠܗ، ܓܠܒܐ ܛܘܒܢܐ. ܥܘܡܪ ܒܝܬܐ ܕܐܠܗ. ܥܠܝܟܘ ܦܨܝܚܘܬܘ ܒܣܡܬܘ. ܬܘܕܝ ܓܠܒܐ. ܘܦܨܝܚܝܢܐ ܓܠܒܐ ܐܕܠܠܝ ܘܓܒܪܝܐܝܠ ܘܗܬ ܝܡܢܕܐ ܬܡܘ ܗܬܘ. ܬܘܕܝ ܚܘܠܘ. ܓܒ ܦܗܡܝ ܒܓܢܕܝ ܘܙܡܘܪ̈ܐ ܟܘܒܝܢܟܘ ܫܠܘܡܐ. ܒܫܝܢܐ، ܒܫܝܢܐ ܒܡܝܩܪܐ ܕܘ ܐܢܘܪ، ܒܫܝܢܐ ܐܗܠܐ ܘܣܗܠܐ. ܬܘܕܝ. ܟܝܬܠܟ ܡܝܕܝ ܙܡܪܬܘ ܡܝܕܝ ܥܠ ܠܒܘܟ ܡܝܩܪܐ ܐܢܘܪ؟ ܡܝܕܝ ܥܠ ܠܒܘܟ. ܛܠܒ ܡܝܕܝ ܙܡܪܬܘ. ܛܠܒܝ ܡܝܕܝ. ܝܐ ܥܠ ܒܘܬܐ، ܐܝ ܙܡܪܬܘ ܕܒܘܬܐ ܝܐ ܕܡܕܝܬ. ܗܝܢܐ ܡܢ ܕܡܘܬ ܠܐ. ܡܩܝܕܢ، ܡܩܝܕܢ. ܓܡܝ ܡܩܝܕܢ ܕܒܘܬܐ، ܣܬܐ ܡܩܝܕܢ ܡܕܝܬ ܣܬܐ. ܓܡܝ ܡܝܩܪܐ ܐܢܘܪ. ܒܬܘܪܟܘ ܡܝܕܝ ܠܝܬ. ܐܕܝܘܡ ܠܐ ܗܘܝܢ ܐܟܣܝ ܒܕ ܡܙܡܘܪܝ، ܕܠܘ ܕܨܘܒܐ ܠܬܚܪܣܬܘ ܚܪܝܬܐ ܡܝܩܪܐ ܐܢܘܪ. ܬܘܕܝ. ܥܠ ܥܝܢܝ، ܒܫܝܢܐ، ܒܫܝܢܐ. ܐܝܢܐ ܩܐ ܫܠܘܡܐ. ܒܫܝܢܐ. ܬܘܕܝ ܓܠܒܐ ܚܘܠܘ، ܫܠܘܡܐ ܓܠܒܐ ܐܬܣܐ. ܒܫܝܢܐ، ܒܫܝܢܐ. ܫܠܘܡܐ ܠܝܩܪܬܘ ܠܘ ܒܝܬܘ، ܠܠܝܘ ܒܣܝܡܘ ܘܐܠܗ ܥܡܘܟ. ܬܘܕܝ. ܟܝ ܬܠܦܘܢ ܚܪܝܢܘ ܥܡܝܢܐ. ܪܡܫܘ ܒܪܝܟܘ، ܒܫܝܢܐ ܘܒܫܠܘܡܐ ܐܬܝܬܘ ܠܝ ܬܚܪܣܬܘ ܩܝܢܘܣܬܐ ܕܚܘܒܘ، ܟܝܬ ܥܡܝܢܐ ܢܘܪܐ ܟܘܡܘܪܓܘ. ܒܫܝܢܐ ܒܝ ܚܘܠܬܘ ܢܘܪܐ؟ ܝܐ ܫܠܘܡܘ ܐܡܢܕܐ. ܒܫܝܢܐ ܚܘܠܬܘ. ܡܠܝ ܠܟ ܬܠܦܢܐ ܠܟ. ܝܐ. ܬܘܕܝ ܓܠܒܐ ܚܘܠܬܘ. ܪܘܡܐ ܕܝ، ܐܢܐ ܝ ܢܘܪܐ ܢܘܡܐ ܦܪܒܘܟܘܢ ܬܠܦܢܘܢܘ، ܢܝܩܪܬܐ ܕܪܘܡܐ ܟܒܥܘܢܘ ܙܡܪܬܘ ܒܘܠܡܐ ܕܡܘ ܓܒܪܝܐܝܠ، ܓܒܘܝܢ ܕܥܡܬܝ، ܟܝܘ ܒܕܪܘܢܐ ܘܥܡܬܝ ܚܬܐ ܐܠܡܐ. ܟܘܒܢܟܘ ܓܠܒܐ ܬܘܕܝܘܬܐ ܐܠܟ ܘܠܘ ܦܗܡܝ، ܕܟܬܟܘ ܬܚܪܣܬܘ ܒܣܡܬܘ ܕܟܬܝܘ ܠܠܝܘ ܕܝ ܚܘܒܘ، ܘܟܬܟܘ ܫܠܘܡܐ ܢܝܩܪܬܘ ܟܠܗ ܘܠܠܝܘ ܒܣܝܡܘ. ܬܘܕܝ ܓܠܒܐ. ܒܫܝܢܐ، ܐܗܠܐ ܘܣܗܠܐ. ܫܠܘܡܐ ܕܟ. ܒܫܝܢܐ. ܫܠܘܡܐ ܕܟ، ܐܠܗ ܥܡܝܟܘ. ܐܠܗ ܥܡܟ ܣܬܐ. ܬܠܦܘܢ ܚܪܝܢܘ. ܐܢ ܫܐ ܐܠܗ. ܪܡܫܘ ܒܪܝܟܘ، ܒܫܝܢܐ ܘܒܫܠܘܡܐ ܐܬܝܬܘ ܠܝ ܬܚܪܣܬܘ ܩܝܢܘܣܬܐ ܕܚܘܒܘ، ܟܝܬ ܥܡܝܢܐ ܓܒܪܝܐܝܠ ܣܪܝܣܝܢ. ܒܫܝܢܐ. ܫܠܘܡܐ ܥܠܝܟܘ، ܫܠܘܡܐ ܦܗܡܝ ܝܐ ܒܪܕ ܥܡܘ. ܒܫܝܢܐ، ܒܫܝܢܐ، ܐܗܠܐ ܘܣܗܠܐ، ܒܫܝܢܐ. ܒܫܝܢܐ. ܗܪܟܐ، ܠܐ ܟܒܥܢܘ ܡܒܪܟܢܝ ܡܠܬܘ ܥܠܝܟܘ ܓܠܒܐ. ܟܒܥܢܘ ܙܡܪܬܘ ܡܕܡܚܣܐ ܕܘ ܝܘܣܦ. ܗܝܢܐ ܙܡܪܬܘ ܕܗܬܟܘ ܪܚܡܐ ܕܩܘܕܪܐ ܕܡܬܠܐ، ܬܘܝ ܛܘ ܓܠܒܐ، ܡܕܫܢܐ ܕܫܢܘ ܠܝ ܩܪܬܝܕܐ، ܫܒܩܘܢܘ ܘܕܝܠܢܘܝܬ ܠܢ ܡܪܒܘ ܟܠܗ. ܛܠܒܢܘ ܟܠܠܝܘ ܒܣܝܡܘ، ܦܘܫܘܢ ܒܫܠܘܡܐ ܒܪܕ ܥܡܘ. ܒܫܝܢܐ، ܒܫܝܢܐ، ܐܚܢܢ ܣܬܐ ܟܡܝܢܐ ܐܠܗ ܡܚܣܐ ܠܗ ܠܘ ܡܝܩܪܐ ܕܡܚܣܝܘ ܕܘ ܝܘܣܦ. ܬܘܕܝ. ܡܬܝܩܢܘ ܩܕܝܪܐ 16، 17 ܫܢ̈ܐ، ܠܐ ܬܝܘ ܚܕܢܐ؟ ܐܝܕܐ ܒܪܕ ܥܡ ܠܘ ܫܥܡܢܘ. ܡܬܝܩܢܘ ܩܕܝܪܐ ܡܝܕܐ 16، 17 ܫܢ̈ܐ. 16 ܫܢ̈ܐ. ܝܐ. 16 ܫܢ̈ܐ ܒܬ 2004 ܘܝ. ܐܠܗ ܡܚܣܐ ܠܗ ܘܡܚܠܬܝ ܣܬܐ ܕܘ ܣܡܝ. ܠܐ ܘܝ ܣܬܐ ܠܗ ܙܒܢܘ ܗܕܝ ܩܘܕ ܡܚܣܐ، ܐܠܗ ܡܚܣܐ ܠܗ، ܡܫܘܐ ܠܗ ܡܢ ܟܘ ܕܫܡܝܐ. ܚܠܬܝ. ܬܘܕܝ ܡܚܣܢ، ܡܝܬܝܕܘ، ܡܝܬܝܕ ܟܠܢ ܡܚܣܢ. ܐܢܘ ܗܘܟܐ ܟܬܒ ܠܗ ܠܘ ܡܚܣܝܘ، ܗܘܟܐ ܡܝܕܐ ܕܝܠܢܘܝܘ ܕܐܝܡܢ ܙܡܪ ܗܘܐ ܥܠ ܩܕܝܘܬܐ، ܘܟܬܒ ܠܗ ܙܡܪܬܘ ܕܐܝܡܢ ܥܠ ܠܒܝ ܗܘܐ، ܗܘܟܐ ܟܒܝ ܕܡܢܘ ܒܝܬܘ ܡܝܢܐ، ܐܕܝܥܐ ܗܡ ܠܐ ܡܚܪܬ ܐܢ ܟܠܗ. ܚܙܝܢܐ ܕܩܘܕܪܐ ܕܡܬܝܐ. ܓܪܡܘ ܠܝܬܘ، ܕܡܢܘ ܠܐ ܒܘܬ ܪܘܓܡܬܘ. ܬܘܕܝ ܓܠܒܐ ܬܠܦܘܢܝܕܘܟ. ܫܠܘܡܐ ܕܝ، ܦܘܫ ܒܫܠܘܡܐ. ܒܫܝܢܐ، ܐܠܗܐ ܥܡܘܟ. ܟܐ ܬܠܦܘܢ ܚܪܢܐ ܥܡܝܢܐ ܚܘܠܘ. ܡܘܕܝ، ܡܘܕܝ. ܪܡܫܘ ܒܪܝܟܘ، ܒܫܝܢܐ ܒܫܠܘܡܐ ܐܣܝܬܘ ܠܝ ܬܚܪܣܬܘ ܩܝܢܘܣܐ ܕܚܘܒܘ. ܟܝܬ ܥܡܝܢܐ ܣܝܦܘ ܣܢܟܪ. ܫܠܘܡܐ ܦܗܡܝ. ܒܫܝܢܐ، أهلا وسهلا. ܐܝ ܕܪܒܘܗܬܘ؟ ܬܘܕܝ ܠܡܪܝܐ ܛܘܒܢܐ. ܗܬܘ ܕܪܒܘܗܬܘ؟ ܬܘܕܝ، ܐܘܢܘ ܣܝܦܘ ܡܪܒܘܢܘ ܘܓܘ ܘܒܪܘ ܕܘܓܘ ܒܡܝܟܘ. أهلا وسهلا، أهلا ܒܫܝܢܐ ܒܘܟ ܓܠܒܐ. ܡܝ ܐܪܒܘ ܗܠ ܟܐ ܕܢܐ. ܐܝ ܬܚܪܣܬܟܘ ܓܠܒܐ ܒܣܡܬܘ ܝܘ، ܡܦܨܘܚܝܢܟܘ ܓܠܒܐ. ܬܘܕܝ ܓܠܒܐ ܡܝܩܪܘ ܣܝܦܘ، ܬܘܕܝ ܓܠܒܐ. ܐܕܠܐ ܠܝܘ ܬܠܦܙܘܢ ܠܘ ܟܡܦܪܓ ܥܠܝܟܐ، ܒܢܕܝ ܬܚܪܣܬܘ ܒܣܡܬܬܐ ܗܘܟܐ ܡܝܓܪܒ ܠܘ ܬܠܦܙܘܢ ܠܘ ܟܡܦܪܓ ܥܠܐ. أوكي. ܐܝ ܡܝܩܪܘ ܣܝܦܘ، ܡܢ ܛܠܒ ܟܬܟܘ، ܡܢ ܟܒܥܝܬܘ ܕܡܝܬܘ ܠܢ؟ ܐܠܘ، ܟܬܠܢ ܐܘ ܛܠܒ ܐܝܕܢ، ܩܘܕܪܐ ܕܡܬܠܢ ܐܝ ܙܡܘܪܬܘ ܕܐܪܒܘ ܕܡܚܘܐ ܬܘܟܐ ܫܡܘ ܐܪܒܘ ܓܕܘܐ ܓܠܒܐ ܟܐܣܘ. ܓܪܡܘ ܠܝܬܘ. ܘܫܠܘܡܐ ܘܠܘܟ ܘܠܚܘܢܘܢܘܟ. ܬܘܕܝ. ܐܝܡܐ ܒܣܝܡܐ ܟܠܗ ܠܘܟ ܘܠܢܟ ܕܟܬܢܐ ܬܡܐ ܟܠܗ. ܬܘܕܝ ܠܝ ܚܘܒܝܕܘܟ، ܬܘܕܝ ܠܝ ܚܘܒܝܕܘܟ ܓܠܒܐ ܡܝܩܪܘ ܣܝܦܘ. ܫܠܘܡܐ ܐܠܘܟ ܘܠܢ ܐܪܒܘ ܐܝܕܢ ܟܬܢܐ ܒܐܪܒܘ ܟܠܗ. ܬܘܕܝ ܓܠܒܐ، ܐܠܗܐ ܥܡܘܟ. ܒܫܝܢܐ، ܐܠܗܐ ܥܡܘܟ. ܬܠܦܘܢ ܠܐ ܦܐܫܠܢ. Verbindung ist nicht gut. تمام، ܡܢܘ. ܡܢܘ ܣܝܢܐ ܠܝ ܙܡܘܪܬܐ ܐܝܕܢ ܠܘ؟ ܐܝ. ܕܢ ܐܪܒܘ ܠܘ؟ ܬܘܢܝ. ܐܪܡܐ. Çağırsaydım gelmez miydim yar? Senin için ölmez miydim yar? Dünyayı ters etmez miydim yar? Aramam, aramam, aramam. Aramam, sormam bir daha, yalvarsan bile Allah'a, çıkmasa gecem sabaha, aramam. Peşinden geldim kaç kere, dünyamı yıktın bin kere, kırıldım sana bir kere, aramam. Seviyorsun, ben de seni yar. Çok özledim ben de seni yar. Aramadım ben de seni yar. Aramam, aramam, aramam. Aramam, sormam bir daha, yalvarsan bile Allah'a, çıkmasa gecem sabaha, aramam. Peşinden geldim kaç kere, dünyamı ܬܘܕܝ ܙܓܝ. ܦܪܓܘܢ̈ܐ ܪܚܝܡ̈ܐ ܘܚܙܘܝ̈ܐ ܡܝܩܪ̈ܐ، ܐܘ ܡܚܣܝܘ ܕܘ ܝܘܣܦ ܒܪܬܘܡܐ ܕܒܝ ܟܪܝܡܘ، ܟܬܝܘ ܐܘ ܡܚܠܐ ܕܝܕܝܣܐ، ܡܩܪܝܬܘܢ ܒܪܟܬܘ ܕܐܪܒܘ. ܐܠܗܘ ܡܚܣܐ ܠܗ، ܐܠܗܘ ܡܫܘܐ ܠܗ ܐܝ ܡܠܟܘܬܘ ܕܫܡܝܘ. ܙܡܪ ܠܗ ܒܘ ܟܣܐ ܕܝܕܗ، ܝܫ ܒܚܝܐ. ܙܒܢܘ ܩܛܥܢܘ ܡܢܘܟ ܛܘܪ ܥܒܕܝܢ ܘܐܬܪܘ، ܠܗܩܢܘ ܠܝܢܘ ܚܪܝܬܘ، ܠܕܥܢܘ ܓܡܦܫܪܘ. ܙܒܢܘ ܩܛܥܢܘ ܡܢܘܟ ܛܘܪ ܥܒܕܝܢ ܘܐܬܪܘ، ܠܗܩܢܘ ܠܝܢܘ ܚܪܝܬܘ، ܠܕܥܢܘ ܓܡܦܫܪܘ. ܠܘ ܣܒܥܢܘ ܡܢܟ ܡܗܘܬ ܐܪܒܘ ܨܦܝܬܘ، ܠܘ ܣܒܥܢܘ ܡܢܟ ܡܗܘܬ ܐܪܒܘ ܨܦܝܬܘ، ܟܘܝܘ ܝܘܡܘ ܕܚܘܙܢ ܐܪܒܘ ܗܬ ܥܡܪܬܘ، ܟܘܝܘ ܝܘܡܘ ܕܚܘܙܢ ܐܪܒܘ ܗܬ ܥܡܪܬܘ، ܐܪܒܘ ܗܬ ܥܡܪܬܘ. ܐܠܗܘ ܡܚܣܐ ܠܗ، ܐܠܗ ܘܠܘ ܐܚܘܢܝܕܗ ܘܨܘܡܗ. ܐܠܗܘ ܡܚܣܐ ܠܗ. ܬܠܦܘܢ̈ܐ، ܟܠܢ ܬܠܦܘܢ. ܪܡܫܘ ܒܪܝܟܘ، ܒܫܝܢܘ ܒܫܠܘܡܐ ܐܣܝܬܘ ܠܝ ܬܚܪܣܬܘ ܩܝܢܘܣܘ ܕܚܘܒܘ، ܟܐ ܛܥܡܝܢܐ ܣܝܕܐ ܢܪܓܝܣ. ܒܫܝܢܘ ܒܚܘܠܬܘ ܣܝܕܐ. ܫܠܘܡܘ. ܒܫܝܢܘ ܚܘܠܬܘ. ܡܘܢܘ ܐܢܐ ܣܝܕܐ ܢܪܓܝܣ، ܡܝܩܪܬܘ ܕܒܪܘܡܐ ܐܢܘ. ܟܡܢܟܘ ܬܘܕܝ ܓܠܒܐ ܠܘ ܠܠܝܘ ܒܣܝܡܢܘ، ܟܬܝܘ ܠܠܝܘ ܕܝ ܚܘܒܘ. ܘܐܕܝܬܝܕܝ ܐܚܠܝܐ ܗܬܘ، ܘܐܬܝܬܘ ܕܪܒܘ ܪܚܘܩܘ، ܟܛܠܒܢܟܘ ܕܥܘܪܘ ܒܣܝܡܘ ܣܦܪܘ ܠܘ ܒܝܬܘ ܕܥܘܬܘ بخير وسلامة. ܬܘܕܝ. ܬܘܕܝ ܚܘܠܬܘ ܣܝܕܐ، ܬܘܕܝ ܓܠܒܐ. ܟܘܬܐ ܡܘܪܘ ܓܠܒܐ، ܠܐ ܬܝܘܟܐ. ܐܝܟ، مجبور. ܟܘ مستاهلي، ܟܘ مستاهلي ܗܡܢ. ܐܝܟ، ܡܚܘܝܘ ܕܘܟܬܝܟܘ، ܐܝܟ. ܫܪܘܠܘ، ܫܪܘܠܘ. ܟܛܠܒܢܟܘ ܠܠܝܘ ܒܣܝܡܘ، ܐܝ ܙܡܪܬܘ ܕܘ ܕܘܪܘ، ܟܛܠܒܠܐ ܠܘ ܥܡܘ ܦܪܓܘܢܘ ܟܘܠܗ، ܟܬܝܘ ܥܕܬ ܟܡܦܪܓ ܥܠ ܦܪܘܣ ܚܙܒܘ. ܟܝܬܘ ܡܕܐ ܥܠܝܒܐ ܚܘܬܘ ܣܝܕܐ ܙܡܪܬܘ ܡܕܐ ܕܝܠܘܢܝܬܘ ܕܟܒܥܬ ܫܡܥܬ ܠܗ، ܐܘ ܕܡܙܡܘܪܘ؟ ܠܘ، ܠܟ فرق، ܐܙܡܪܝܘܬܐ ܟܠܗ ܒܣܝܡ̈ܐ. ܐܘܟܝ، ܐܘܟܝ. ܘܠܠܝܘ ܒܣܝܡܘ. ܠܠܝܘ ܛܘܒܘ. ܬܘܕܝ ܓܠܒܐ. ܒܫܝܢܐ ܒܟ. ܕܪܬܠܝ ܡܕܐ ܘܚܐ مشروع. ܟܠܢ ܬܠܦܘܢ ܚܪܢܐ. ܬܠܦܘܢ ܚܪܢܐ ܥܡܝܢܐ. ܪܡܫܘ ܒܪܝܟܘ، ܒܫܝܢܘ ܒܫܠܘܡܐ ܐܣܝܬܘ ܠܝ ܬܚܪܣܬܘ ܩܝܢܘܣܘ ܕܚܘܒܘ، ܟܐ ܛܥܡܝܢܐ ܣܡܝ ܓܢ ܡܢ ܡܕܝܢܬܘ ܕܣܘܝܬܫܪܐ. ܫܠܘܡܘ ܚܘܪܣ. ܒܫܝܢܘ ܒܝܬ ܚܘܠܘ، ܒܫܝܢܘ. أهلا وسهلا. ܬܘܕܝ، ܡܪܒܝܢܟܘ ܟܫܝܪܘܬܘ ܠܐܣܬܘܕܝܘ ܒܣܝܡܘ، ܘܗܘ ܗܕܟ ܣܝܡܝܬܘ ܟܘܫܘܪܐ ܙܡܪܝܘܬܐ ܒܣܝܡ̈ܐ ܠܘ ܓܒܪܝܐܝܠ، ܬܘܕܝ ܕܡܛܠܓܘ ܗܘ ܚܣܐ ܙܡܘܪܘ، ܟܬܠܗ ܚܙ ܒܣܝܡܘ، ܛܠܒܝܢܐ ܠܗ ܬܘܕܝ. ܬܘܕܝ ܪܘܚܣܐ ܒܝܬ ܚܘܠܘ. ܘܗܘ ܟܬܠܢ ܐܣܢܐ ܠܐ ܙܡܪܝܘܬܐ ܕܟܘܕܐ ܚܘܪܣ، ܘܚܬܢܝܕܢ ܐܘ ܡܠܟܐ ܐܘܙ ܟܬܘܐ ܠܗ ܡܘܠܘܕܘ، ܛܠܒܝܢܐ ܐܙܡܪܝܘܬܐ ܕܘܬܢ ܟܠܗ. ܐܘܟܝ. ܗܘ ܡܠܟܐ ܐܘܙ ܟܬܘܐ ܠܗ ܡܘܠܘܕܘ ܒܪܝܟܘ ܠܘ ܚܬܢܝܕܢ. ܡܘܠܘܕܘ ܒܪܝܟܘ، ܥܘܡܪܗ ܒܪܝܟܘ ܒܝܬ ܚܘܠܘ. ܬܘܕܝ ܘܬܘܕܝ ܠܘ ܐܣܬܘܕܝܘ ܟܘܠܗ، ܛܠܒܝܢܟܘ ܟܫܝܪܘܬܘ ܘܛܠܒܝܢܟܘ ܪܡܫܘ ܒܪܝܟܘ. ܬܘܕܝ، ܐܠܗܘ ܥܡܘܟ ܒܫܝܢܐ ܒܝܬ ܚܘܠܘ. ܬܘܕܝ ܚܘܪܣ، ܬܘܕܝ. ܐܝܙܐ ܐܘ ܪܓܝ ܬܘܐ ܚܐܨܪܘ ܟܒܥܝܢܐ ܦܘܪܣܝܢܐ ܐܘ ܒܝܕܝܘ ܟܠܝܦ ܕܛܠܒܘܐ ܡܝ ܬܚܪܣܬܘ ܕܦܐܬ، ܡܝ ܚܘܬܢ ܦܗܝܡܐ ܓܢ، ܐܘ ܟܠܝܦ ܕܥܪܢܘ ܠܘ ܐܬܪܝܕܝ. ܟܠܢ ܬܠܦܘܢ ܚܪܢܐ. ܪܡܫܘ ܒܪܝܟܘ، ܒܫܝܢܘ ܒܫܠܘܡܘ ܐܣܝܬܘ ܠܝ ܬܚܪܣܬܘ ܩܝܢܘܣܘ ܕܚܘܒܘ، ܟܐ ܛܥܡܝܢܐ ܣܘܠܝܡܢ ܐܟܟܐܝ. ܫܠܘܡܘ ܦܗܡܝ. ܒܫܝܢܘ، ܒܫܝܢܘ ܚܘܠܘ. ܐܝ ܕܪܒܘ ܗܬܘ ܪܚܬ ܗܬܘ. ܬܘܕܝ ܣܓܝ ܠܡܘܪܝܘ ܓܠܒܐ ܛܘܒܢܐ. ܗܬܘ ܬܘܝܬܘ ܪܚܬ ܚܢܐ ܛܘܒܢܐ. ܚܣܝܡܘ ܒܒܐ ܕܘܟ ܛܘܪܐ ܠܘܟ ܢܥܝܡܐ. ܕܝܕܘܟ ܣܠܡ ܐܕܡ ܠܘܟ. ܦܗܡܝ، حقيقة ܐܝ ܬܚܪܣܬܬܐ ܕܟܘܣܝܡܬ، ܐܘܢܘ ܓܠܒܐ ܡܥܓܒܘܠܝ. ܬܘܕܝ ܚܘܠܘ، ܬܘܕܝ. ܬܚܪܣܬܘ ܒܣܡܬܘ، ܟܘ ܡܢܗܪܘ ܐܒܘ ܬܝܕܢ ܕܣܘܪܝܘ ܟܠܗ. ܬܘܕܝ ܚܘܠܘ، ܬܘܕܝ ܓܠܒܐ. ܐܝ. ܒܣ ܟܘܒܥܢܘ ܐܕܝܘܡܐ ܡܥܡܕܠܢ ܐܝܟܐ ܕܟܝܕܝ، ܐܫܡܐ ܡܪܝܐ ܝܘ، ܬܡ ܒܘ ܝܘܡܐ ܕܘ ܥܐܕܐ ܕܝܢ ܕܐܬܐ ܗܘܝܘ. ܡܚܕܠܢ ܐܫܡܐ ܡܪܝܐ ܘܐܕܝܘܡܐ ܡܥܡܕܘܠܢ. ܒܗܝܐ. ܟܘܒܥܢܘ ܫܒܘܝ ܕܝܕܐ ܕܡܐ ܕܙܡܪܬܘ ܗܘܟܐ ܒܣܡܬܘ. ܐܫܡܐ ܒܗܝܐ ܚܘܠܘ، ܠܐ ܬܝܘܟܐ؟ ܠܐ، ܡܪܝܐ. ܡܪܝܐ. ܒܘ ܝܘܡܐ ܕܝܢ ܕܐܬܐ ܗܘܝܘ. ܗܐ، ܡܪܝܐ. ܐܘܟܝ، ܐܘܟܝ. ܐܝ، ܕܡܬܠܐ ܙܡܪܬܘ ܗܘܟܐ ܒܣܡܬܘ، ܫܒܘܝ ܕܝܕܐ ܕܐܕܝܘܡܐ ܡܥܡܕܘܠܢ. ܥܡܘܕܘ ܒܪܝܟܘ ܐܠܗܐ ܛܘܪܠܟܘ ܝܘ. ܬܘܕܝ، ܬܘܕܝ ܦܗܡܝ، ܬܘܕܝ ܐܠܘ ܓܠܒܐ. ܟܬܘܟ ܙܡܪܬܘ ܡܕܐ ܕܝܠܢܝܬܐ ܚܘܠܘ، ܝܥܢܝ ܕܡܙܡܪ ܠܗ ܓܢܐ. ܘܐܠܠܗ، ܒܝܫܐ ܕܪܒܘܚܝܬܘ ܡܪܘܝ ܠܝ ܥܘܪܢܘܣ. ܗܐ، ܥܘܪܢܘܣ. ܐܝ، ܡܪܘܝ ܠܝ ܥܘܪܢܘܣ. ܐܝ. ܐܝ ܕܐ ܩܘܕܪܬ ܕܡܬܠܐ ܓܡܘ ܠܝܬ، ܠܘ ܡܪܥܝ ܘܪܕܘ. ܐܝ، ܚܘܙܝܢܐ ܚܘܠܘ، ܠܘܓܘܪܢ ܕܘ ܙܒܢܘ ܓܡܘ ܠܝܬ ܚܘܙܝܢܐ. ܐܝ. ܘܬܘܕܝ ܐܠܘ ܓܠܒܐ ܦܗܡܝ. ܬܘܕܝ ܐܠܘܟ ܣܐ ܚܘܠܘ. ܥܕܠ ܫܘܓܠܝܟܘ. ܬܘܕܝ. ܘܬܚܪܣܝܘܬܐ ܓܠܒܐ ܗܘܟܐ ܟܒܥܝܢܐ ܣܝܡܘܬܘ، ܡܢܗܪܘܬܘ ܒܘܬܝܕܢ ܕܘ ܥܡܐ ܣܘܪܝܘ ܟܠܗ. ܟܠ ܚܘܒܘ ܟܠ ܐܝܩܘܪܘ ܐܠܘܟ ܠܝܩܪܐ ܬܝܕܘܟ ܚܘܠܘ، ܬܘܕܝ ܓܠܒܐ ܒܚܘܒܝܕܘܟ. ܫܝܢܘ ܫܠܘܡܘ ܒܘ ܢܨܪܐ ܕܣܘܪܝܐ ܘ ܡܛܢܐ ܫܠܘܡܝܕܘܟ ܚܘܠܘ، ܡܛܢܐ ܫܠܘܡܝܕܘܟ. ܘܕܬܟܘ ܬܢܝ ܕܝܕܢ ܕܘ ܥܡܝܕܢ ܘܣܘܪܝܐ ܕܟܠܗ ܕܟܘ ܥܘܫܐ، ܘܕܐܠܗܐ ܕܘܬܐ ܥܠܝܗ ܒܪܚܡܐ ܘܡܝܚܣܢ ܐܡܝܬܣܬܝ. ܬܘܕܝ ܚܘܠܘ، ܬܘܕܝ، ܡܡܢܘܢ ܓܠܒܐ، ܦܘܫ ܫܠܘܡܘ، ܠܠܝܘ ܒܣܝܡܘ. ܓܠܒܐ ܠܓܡܘܪܚܢܐ ܐܠܘܟ، ܠܠܝܘ ܒܣܝܡܘ. ܠܠܝܘ ܛܘܒܘ. ܫܝܢܘ، أهلا وسهلا ܚܘܠܘ. ܙܘ، ܐܘ ܪܓܝ ܚܐܨܪܘ ܝܘ؟ ܐܝ ܙܡܪܬܘ ܕܥܪܢܘ ܠܘ ܐܬܪܝܕܝ، ܠܓܢ ܦܗܝܡܐ ܓܢ. ܬܪܝܕܝ، ܟܙܠܐ ܕܫܢܘ ܠܦܗܝܡܐ ܓܢ ܘܠܐ ܢܪܟܚܘܐ ܟܠܗ ܒܚܘܠܘܢܝ. ܐܢܐ ܩܬܝ ܕܘܪܘ ܕܘ ܓܒܪܝܐܝܠ. ܬܡܡ. ܚܐܨܪܐ ܗܬܘ. ܐܘܟܝ. ܐܢܡ، ܐܢܡ، غريب ܐܢܡ. ܣܘܠ، ܣܘܠ. ܐܘܟܝ. ܒܝܢܘ طبعاً ܬܢܐ ܕܫܢܘ ܠܐܢܐ ܡܘܬܐ ܘܠܐ ܙܘܕܐ ܟܬܝܐ ܕܝܡܐ ܐܘ ܝܘܡܬܐ ܗܘܐ ܒܪܝܟܘ. أبداً. ܒܝܢܘ ܠܐ ܕܝܠܘܢܘܝܬ ܓܘܢܘܝܬ. ܬܝܚܐ. Göklerden akıt yağar yağmurlar, ağlarsa anam ağlar ardımdan. Göklerden akıt yağar yağmurlar. Dost yüzlü yalancılar kapımda, yalnızlık çırılçıplak koynumda. Dost yüzlü yalancılar kapımda, yalnızlık çırılçıplak koynumda. Gül çiçek kokan yanakları, ninniyle umut veren dudakları. Hiçbir şeyde yok ana sıcaklığı. Anam, anam, garip anam, sen yoksun yanımda, kime dert yanam, eller yaman. Anam, anam, garip anam, anam, sen yoksun yanımda, kime dert yaman, eller yaman. Ağlarsa anam ağlar ardımdan, göklerden akıt yağar yağmurlar. Ağlarsa anam ağlar ardımdan, göklerden akıt yağar yağmurlar. Dost yüzlü yalancılar kapımda, yalnızlık çırılçıplak koynumda. Dost yüzlü yalancılar kapımda, yalnızlık çırılçıplak koynumda. Gül çiçek kokan yanakları, ninniyle umut veren dudakları. Hiçbir şeyde yok ana sıcaklığı. Anam, anam, garip anam, anam, sen yoksun yanımda, kime dert yaman, eller yaman. Anam, anam, garip anam, anam, sen yoksun yanımda, kime dert yaman, eller yaman. ܬܘܕܝ، ܬܘܕܝ ܙܓܝ، ܬܘܕܝ. ܬܘܕܝ ܓܒܪܝܠ، ܩܘܬܝ ܬܘ. ܬܡܢ ܬܠܦܘܢ، ܩܘܬ. ܪܡܫܘ ܒܪܝܟܘ، ܒܫܝܢܐ ܘܒܫܠܘܡܐ ܐܬܝܬܘ ܠܝ ܬܚܪܣܘ ܩܝܢܘܬܐ ܕܚܘܒܘ، ܟܝܬ ܥܡܢܐ ܦܗܝܡܐ ܢܪܓܝܣ. ܫܠܘܡܘ. ܫܠܘܡܘ. ܒܫܝܢܐ ܚܠܬܘ. ܓܠܒܐ ܐܬܝܠܢ ܟܝܦ ܠܝ ܬܚܪܣܬܐ ܕܣܡܟܘ ܘܠܘ ܙܡܘܪܐ ܒܣܝܡܐ ܕܬܟܘ. ܬܘܕܝ ܓܠܒܐ ܚܠܬܘ. ܘܓܠܒܐ ܟܘܒܘܢܘ ܫܠܘܡܐ ܠܘ ܓܒܪܝܠ ܘܠܝ ܐܡܢܕܐ ܕܐܬܢ ܡܐ ܕܪܒܘ ܪܚܘܩܘ، ܐܠܗܐ ܡܘܒܠܐ ܒܚܝܪ ܘܣܠܡܐ ܠܘ ܒܝܬܘ. ܬܘܕܝ ܓܠܒܐ ܚܠܬܘ، ܬܘܕܝ ܓܠܒܐ. ܘܫܠܘܡܘ ܠܐ ܡܫܝܚܘܝ ܟܠܗ، ܘܫܠܘܡܐ ܠܐ ܚܘܢܘܢܝ ܣܬܢܐ ܟܘܒܘܢܘ ܠܟܠܗ، ܘܫܠܘܡܐ ܠܒܝܚܘܠܝ ܙܝܦܟܪ، ܠܝ ܩܪܬܐ ܕܒܝܚܘܠܝ ܙܝܦܟܪ ܟܠܗ. ܬܘܕܝ ܓܠܒܐ ܚܠܬܘ، ܫܠܘܡܐ ܕܟ ܡܛܢ، ܬܘܕܝ ܣܓܝ. ܐܝ. ܒܚܛܪ ܕܝܕܟ ܘܠܠܝܘ ܒܣܝܡܘ ܠܟܠܟܘ. ܫܠܘܡܐ ܠܝ ܩܪܣܘ، ܠܠܝܘ ܒܣܝܡܘ ܐܠܟ ܣܢܐ ܘܐܠܗܐ ܥܡܟ. ܬܘܕܝ. ܬܠܦܘܢ ܠܝܬܘ؟ ܬܠܦܘܢ ܠܝܬ ܦܐܫܠܘ. ܐܘܟܝ، ܢܩܝܘ. ܡܬܚ ܕܘܟܬܟ. ܐܝ ܙܡܪܬܘ ܕܒܘ ܕܪܘ. ܚܕܝܪܐ ܗܬܘ. ܫܘܦܪܘ ܝܐ. ܗܬܝ ܣܐ ܐܝ ܙܡܪܬܘ. ܡܡܐ ܝܠܗ ܕܙܡܘܪܐ ܡܝܩܪܐ ܓܒܪܝܐܝܠ ܒܚܘ، ܫܦܪܐ ܕܝ ܥܠܝܡܘܬܢ. ܚܙܠܐ ܒܝܘܡܐ ܕܝ ܚܘܒܐ ܠܙܘܓ̈ܐ ܟܠܝܗܝ. ܬܘܕܝ ܣܓܝ، ܬܘܕܝ ܓܠܒܐ، ܬܘܕܝ. ܕܝܚܐ ܐܠܘܟ ܚܘܠܘ، ܓܠܒܐ ܒܣܡܬܐ ܙܡܘܪܘܟ. ܬܘܕܝ، ܬܘܕܝ. ܓܒܪܝܐܠ، ܟܬܠܘܟ ܕܡܕܝܬ ܒܘ ܙܡܘܪܘ، ܡܢ ܟܬܠܘܟ ܒܘ ܙܡܘܪܘ؟ ܕܡܕܝܬ. ܡܢ ܐܠܐ ܙܡܘܪܬܐ ܕܡܕܝܬ، ܓܒܪܝܐܠ؟ ܡܕܝܬ، ܡܕܝܬ. ܝܐ؟ ܟܝܬܘ ܥܪܝܬܘ ܕܡܕܝܬ، ܐܝܢܐ ܕܡܕܝܬ؟ ܕܡܝܢܐ ܗܝܘ ܕܝܕܝ ܛܠܝܒܘ ܘܠܐ ܡܕܝܬ، ܡܕܝܬ، ܓܒܪܝܐܠ؟ ܝܐ. ܠܐ، ܠܐ، ܠܐ. ܠܐ. ܨܘܠ. ܝܐ ܩܢܘ، ܓܒܪܝܐܠ. ܗܝܢܐ. ܓܒܪܝܐܠ. ܫܒܫ. ܐܝ ܙܡܪܬܐ ܕܡܕܝܬ ܛܠܝܒܘ ܒܝܬ ܬܚܪܣܬܐ ܕܦܐܬ ܡܝܩܪܘ ܐܦܪܝܡ ܓܒܪܝܐܠ، ܢܬܝܩܢܘ ܡܝ ܘܝܣܒܕܢ ܗܘܐ، ܡܝ ܘܝܣܒܕܢ، ܘܠܐ ܡܕܝܐ ܟܠܝܐ. ܐܝܘܐ، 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 ܕܝܚܐ ܡܪܣܝܠ. ܬܘܕܝ، ܗܕܐ ܟܙܕܝ ܠܘܢܝܬܘ، ܠܐ ܡܕܝܘ ܟܠܗ. ܚܠܘ. ܡܬܝܚܢܐ ܕܝ ܙܡܪܬܐ ܙܣܬܐ ܡܝ ܚܨܪܐ ܕܒܒܝ ܓܕܝ، ܓܠܒܐ ܓܘ ܚܡܠܐ. ܐܗܐ. ܬܘܕܝ ܓܠܒܐ. ܐܬܝ ܟܘܒܝܢܐ ܠܗ ܢܩܠܝܘ، ܟܙܠܐ ܙܡܝܪܘ ܟܙܕܝ ܠܘܢܝܬܘ ܠܝܡܟ، ܠܒܒܟ، ܠܩܫܬܟ ܘܠܓܕܟ. ܬܘܕܝ ܓܠܒܐ ܚܠܘ، ܬܘܕܝ. ܝܐ. ܓܠܒܐ ܒܣܡܬܐ ܙܡܘܪܘ. ܬܘܕܝ، ܬܘܕܝ. ܬܠܦܘܢ ܥܡܢܐ ܚܠܘ. ܪܡܫܘ ܒܪܝܟܘ، ܒܫܝܢܘ ܒܫܠܘܡܐ ܐܬܝܬܘ ܠܝ ܬܚܪܣܘ، ܩܝܢܘܣܘ ܕܚܘܒܘ ܟܝܬ ܥܡܝܢܐ ܐܝܢܘܪ. ܫܠܡܐ ܥܠܝܟܘ. ܐܢܘ ܐܝܢܘܪ ܢܘ، ܐܝܟܠܘ ܒܕ ܙܦܟܪ. ܟܛܠܒܢܘ ܠܟܘ ܠܠܝܘ ܒܣܝܡܘ ܘ ܐܝ ܬܚܪܙܬܐ ܓܠܒܐ ܒܣܡܬܐ ܟܦܝܬܐ، ܓܠܒܐ ܦܨܝܚܝܢܐ ܕܚܙܝܢܐ ܐܘ ܓܒܪܝܠ، ܘܝܐ ܡܢܕܐ ܬܡܐ ܣܝܕܝܟܘ ܗܘܠܟܘ ܠܢ ܐܘ ܡܟܢ، ܝܥܢܝ، ܢܣܩܝ، ܘܐܝ ܛܠܒܢܐ ܝܘܡܐ ܒܣܝܡܐ، ܘܬܘܕܝ ܓܠܒܐ ܠܟܠܝܟܘ. ܬܘܕܝ ܕܕܐ ܓܠܒܐ ܠܘ ܬܠܦܘܢܝܬܟ، ܫܠܘܡܐ ܓܠܒܐ ܠܐܝܩܪܣܘ، ܘܢܫܩܐ ܢܥܝܡܐ ܡܕܪܒܝ. ܬܘܕܝ ܓܠܒܐ ܐܠܝܟܘ ܣܬܐ، ܘܠܠܝܐ ܒܣܝܡܐ ܠܟܠܝܟܘ. ܬܘܕܝ، ܐܠܟ ܣܥܝܢܝ ܡܕܐ، ܬܘܕܝ ܣܓܝ. ܓܒܪܝܠ، ܟܬܘ ܡܢܕܐ ܒܘ ܕܘܪܐ؟ ܟܝܬܘ، ܟܡܢܘ. ܡܪ، ܦܐܫ صدقة. ܦܐܫ صدقة. ܡܕܐ ܕܪܬ ܠܝ ܟܡܢܘ. ܡܪ، ܡܪ، ܐܠܝܗܐ ܥܒܝܕܘܟ، ܡܪ، ܐܠܝܗܐ ܥܒܝܕܘܟ. ܐܚܢܢ ܐܬܝܒܝܢܐ، ܓܘܕܐ ܐܬܝܒܝܢܐ، ܡܪ. ܟܝܒܢ. ܡܪ، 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 ܩܡ ܠܝܬܐ، ܡܪ. ܟܝܒܢ ܡܕܐ ܚܘ ܟܪܝܘܝܬܐ. ܐܝ، ܡܪ، ܩܡ ܠܝܬܐ، ܡܪ. ܝܐ، ܝܐ. ܬܘܕܝ، ܬܘܕܝ ܣܓܝ. ܐܘ ܙܒܢܣܬܐ ܟܚܝܒܐ ܟܦܘܫܦܫ ܠܢ 8 ܩܛܝܢܘܬܐ، ܐܘ 8 دقيقات. ܡܢ ܟܝܬܘ ܚܫ ܡܕܐ ܥܠ ܠܒܟ ܕܡܬܐ ܡܢܕܐ ܕܡܝܢܐ ܒܝܘܡܢ̈ܐ ܕܐܬܝܬܘ، ܡܕܐ ܢܩܘܨܐ ܕܠܐ ܡܪ ܠܢ ܐܘ ܛܥܝܢܐ ܠܗ ܡܕܐ. ܡܕܐ ܢܩܘܨܐ ܗܝܟ ܠܝܬܐ ܚܠܘ. ܬܘܕܝ ܐܠܘܟ، ܐܕܝܘܡ ܐܕܠܠܝܘ ܐܢܘ ܐܚܘܢܝ ܘܓܒܪܝ ܕܚܐܨܪܝܢܐ ܐܕܠܠܝܘ ܗܪܟܐ ܒܘ ܣܘܪܝܘܣܬ. ܬܘܕܝ ܠܣܘܪܝܘܣܬ ܣܬܢܐ ܠܟܠ ܡܕܐ. ܬܘܕܝ ܐܠܟ. ܝܥܢܝ ܡܕܐ ܢܩܘܨܐ ܗܝܟ ܠܝܬܐ. ܬܘܕܝ ܓܠܒܐ ܐܠܘܟ. ܬܘܕܝ. ܓܒܪܝܠ، ܗܬ ܟܝܬܘ، ܝܥܢܝ ܟܝܬܘ ܡܕܐ ܟܒܥܬ ܕܡܬܐ ܥܠ ܠܒܘܟ ܡܕܐ ܢܩܘܨܐ، ܐܘ ܕܠܘܢܐ ܕܡܫܝܠܘܟ ܝܘ، ܕܠܐ ܡܪ ܠܝ، ܘܠܐܘ ܙܒܢܣܬܐ ܟܚܠܨ. ܐܘ ܚܝܒܐ ܠܗ، ܠܘ ܟܠ ܡܕܐ ܬܘܕܝܘܬܐ ܓܠܒܐ ܐܠܘܟ، ܕܩܕܝܡܐ ܕܩܕܪܝܢܐ ܚܘܕܪܝܢܐ ܗܪܟܐ ܘܟܗܒܝ ܣܬܢܐ ܩܛܪܐ ܐܫܡܘ. ܠܐ ܚܪܝܬܘ ܠܩܣܘܪ، وقت ܠܬܘ ܙܒܢܘ ܕܕܘܪܫܝܢܐ ܐܘܢܐ ܘܕܐܝܘ. ܠܝܬ ܩܛܪܘ، ܓܠܒܐ ܒܣܝܡܐ ܦܐܬ. ܟܝܬܘ ܠܐ ܚܪܝܬܘ ܠܩܣܘܪ. ܟܘܢܐ ܓܠܒܐ ܡܕܐ ܕܒܥܢܘ، ܠܒܝܟܘ ܡܢ ܠܒܝܟܘ ܒܥܢܘ. ܒܠܐ، ܒܠܐ، ܗܘܝ ܓܠܒܐ ܒܣܝܡܐ. ܡܬܝܩܢܘ ܟܡܢܘ ܩܝ ܒܣܝܡܘ ܗܘܐ. ܐܦ ܐܘܕܝ ܟܘܢܐ ܩܟܝܒܢ ܗܘܐ، ܐܦ ܐܘܕܝ ܟܘܢܐ ܩܟܝܒܢ ܗܘܐ. ܗܘ ܚܝܘ، ܗܘ ܚܝܘ، ܒܠܐ. ܦܪܓܘܢܐ ܪܚܝܡܐ ܒܫܪܘ، ܠܓܘܪܢ ܕܡܝܢܐ ܕܝ ܐܡܢܕܐ ܘܕܘ ܓܒܪܝܐ ܕܟܘܢ ܗܘܚܐ ܕܡܝܢܐ ܒܘܠܝܐ ܕܠܒܐ ܕܒܐ ܓܠܒܐ ܣܘܪܝܘܝܐ، ܒܘܬ ܗܝܡܢܘ ܕܐܠܡܢܝܐ ܒܫܪܘ، ܐܘܢܘ ܡܓܒܝ ܟܘܡܢܘ ܬܝܚܐ ܟܘܫܘܪܘ ܐܠܐ ܠܘ ܣܘܪܝܘܝܬ̈ܐ، ܗܘܚܐ ܣܘܪܝܘܝܐ ܨܦܝܘ. ܘܗܢܐ ܣܬܐ ܡܢ ܟܘܬܐ ܡܝ تربية ܕܘ ܒܝܬܘ، معناته ܕܘ ܒܝܬܘ مدرسة، ܘܟܘܡܢܘ ܬܘܕܝ ܓܠܒܐ ܐܠܟ ܚܘܬܘ ܣܝܕܐ، ܒܫܪܘ ܡܥܘܡ ܩܕ ܠܒܝ ܓܠܒܐ ܬܘܕܝ، ܬܘܕܝ، ܡܢ ܩܕܡܢܘ ܠܟ ܡܟܦܐ ܘܠܘ ܚܘܠܘ ܡܠܟ. ܗܘܚܐ ܕܡܩܡ ܠܟ ܢܥܝܡܐ، ܡܫܓܘܠܝ ܐܘ ܠܫܢܘ ܣܘܪܝܘܝܘ، ܗܘܚܐ، ܝܥܢܝ، ܡܕܐ ܓܠܒܐ ܨܦܝܘ ܫܦܝܪܘ، ܓܠܒܐ ܬܘܕܝ ܘܐܠܗܐ ܛܘܪܐ ܠܟܘܢܐ، ܬܘܕܝ ܓܠܒܐ. ܬܘܕܝ ܓܠܒܐ. ܦܐܫ ܙܡܪܬܘ ܚܪܝܬܘ، ܐܘܢܣܐ ܟܘܡܢܘ ܓܠܒܐ ܬܘܕܝ ܐܠܟܘ، ܡܬܡܘ ܢܟܐ ܕܐܬܝܬܘ. ܐܚܢܐ ܠܘܚܐ ܬܘܕܝܘܬܐ ܐܝܕܢ. ܝܐ، ܗܘ ܚܝܘ ܒܠܐ. ܝܐ، ܐܚܢܐ واجب ܝܘ ܓܒܪܝܐܝܠ. ܗܠܟܐ ܟܡܘܛܢܐ ܠܘ ܚܘܬܡܘ ܕܝ ܬܚܪܣܘܢ ܦܪܓܘܢܐ ܪܚܝܡܐ. ܟܘܡܢܘ ܬܘܕܝ ܓܠܒܐ، ܠܐ ܕܝܘܩܐ، ܠܘ ܬܘܢܝ ܘܠܘ ܡܨܠ، ܐܠܟܘ ܕܐܬܝܬܘ ܡܢ ܕܪܒܐ ܪܚܘܩܘ، ܘܬܘܕܝ ܢܩܠܐ ܚܪܬܘ، ܕܝ ܡܕܒܪܢܘܬܘ ܕܣܘܪܝܘܙܬ، ܘܬܘܕܝ ܐܠܟܘܢ ܦܪܓܘܢܐ ܪܚܝܡܐ، ܗܟܐ ܟܬܘܢ ܦܘܕܐ ܠܘ ܩܨܐ ܠܘ ܚܪܝܬܘ، ܘܗܢܝ ܕܗܘܟܘ ܬܠܦܘܢ ܣܬܐ ܟܘܡܢܘ ܬܘܕܝ ܓܠܒܐ ܠܐ ܬܠܦܘܢܬܟܘ، ܟܡܫܟܢܘܟܘ ܓܠܒܐ، ܐܝ ܙܡܪܬܘ ܚܪܝܬܘ، ܟܙܡܝܪܝܢܐ ܠܗ، ܕܝܣܐ ܠܢܐ ܡܘܬܘܝܘ، ܠܢܐ ܡܘܬܐ، ܝܐ ܒܣ ܒܘܚܬ، ܡܡܠܐ ܕܡܠܦܢܘ ܚܦܨܢܘ ܒܚܘ. ܝܐ ܒܣ ܒܘܚܬ، ܬܪܝ ܒܣ ܒܘܚܬ، ܝܐ ܒܣ ܒܘܚܬ، ܝܐ ܒܣ ܒܘܚܬ. ܐܬܝ ܙܒܢܘ ܣܓܝ ܒܝܫܘ ܫܚܠܦ ܟܠ ܥܡܘ. ܐܪܘܚ ܡܝܕܝ ܟܫܘܒܥܝ ܐܠܝ ܘܝܕܥܬ ܠܘ ܫܠܘܡܘ. ܠܘ ܦܐܫ ܛܥܡܘ ܠܘ ܫܬܘܝܘ ܠܘ ܠܘ ܕܟܘܢܘ. ܡܢ ܟܬܦܘܗܡ ܐܠܝ ܝܕܥ ܡܢܝ ܟܡܚܟܝܢܘ، ܡܢܝ ܟܡܚܟܝܢܘ. ܠܘ ܦܐܫ ܛܥܡܘ ܠܘ ܫܬܘܝܘ ܠܘ ܠܘ ܕܟܘܢܘ. ܡܢ ܟܬܦܘܗܡ ܐܠܝ ܝܕܥ ܡܢܝ ܟܡܫܬܝܢܘ، ܡܢܝ ܟܡܚܟܝܢܘ. ܝܐ ܒܣܒܘܚܬ، ܕܒܪܝܬ ܡܫܚܠܦ ܟܝܘܢܘ، ܝܐ ܒܣܒܘܚܬ، ܠܥܡܝ ܠܘ ܦܐܫ ܫܠܘܡܘ، ܝܐ ܒܣܒܘܚܬ، ܕܘܠܝܬܘ ܡܝܕܥ ܠܘ ܝܘܡܘ، ܝܐ ܒܣܒܘܚܬ. ܚܠܘ ܦܗܡܝ، ܓܠܒܐ ܒܣܝܡܬܐ ܙܡܘܪܘܠܘܟ، ܬܘܕܝ ܓܠܒܐ. ܐܘ ܬܢܐ. ܓܒܪܝܐܝܠ، ܟܬܠܘܟ ܡܝܕܚܢܘ ܕܡܬ ܩܘܪܒܢ؟ ܟܬܠܝ ܡܝܕܚܢܘ ܕܡܢܘ؟ ܡܪ. ܟܒܥܢܘ ܐܫܠܘ ܡܝܕܝ ܠܘ ܥܡܘ ܣܘܪܝܘܝܐ ܕܒܪܝܬܐ ܟܘܠܐ، ܘܕܐܘܬܐ ܒܝ ܫܬܬܐ ܕܡܢܛܐ ܒܚܠܡܘܢܐ ܘܣܠܡܐ، ܘܕܐܘ ܟܐܒܘ ܡܪܘܚܢܘ ܕܙܡܐ ܒܪܝܬܘ، ܘܟܒܥܢܘ طبعا ܐܫܠܘ ܡܝܕܝ ܣܬܢܐ ܠܘ ܐܗܠܝܕܝ ܟܘܠܐ ܕܒܪܝܬܐ ܟܘܠܐ. ܡܛܢ ܐܫܠܘ ܡܝܕܘܟ، ܓܒܪܝܐܝܠ. ܘܡܢܘ ܬܘܕܝܘܬܐ ܒܝ ܩܡܝܬܘ، ܒܝ ܩܡܝܬܘ ܣܬܢܐ ܓܠܒܐ ܠܘ ܣܘܪܝܘܣܬ، ܐܘܦܪܘܣ ܚܙܘܝܕܢ ܕܟܬܘ دائما ܥܠܝ ܪܓܠܘ، ܘܬܝܚܐ ܐܠܗ، ܒܐܘܟܐ وقت ܓܠܒܐ ܥܬܩܘ ܕܟܬܘܫ ܥܠܝ ܪܓܠܘ. ܬܘܕܝ ܓܠܒܐ. ܘܠܘ ܪܓܝܡ ܕܒܨܪ ܕܐ ܟܡܪܐ ܕܟܬܢܐ ܐܘܟܐ ܬܥܘܒܐ ܘܦܠܘܚܐ. ܥܡܘ ܣܘܪܝܘܝܐ، ܐܢܘܣܐ ܟܒܥܢܘ ܕܡܢܟܘ ܡܝܕܐ، ܟܒܥܢܘ ܠܐ ܚܪܝܬܘ ܠܘܩܨܘܪ ܒܠܟܐ، ܗܢ ܪܒܐ ܒܣܡ ܐܘ ܓܒܪܐ ܕܙܡܘܪ ܠܗ ܬܘܪܟܝ، ܐܢܘ ܡܝܕܢܘ ܗܝܟ ܠܐ ܟܚܙܝܐ ܠܗ problem، ܝܥܢܝ ܟܝܬ ܓܠܒܐ ܡܘܥܐ ܡܝܕܢ ܐܘ ܣܘܪܝܘܝܐ ܕܟܬܢܐ ܡܪܕܠܝܐ ܕܟܘܣ ܡܢܬܩܝܐ، ܝܥܢܝ ܐܘ ܕܐܝܘ ܩܝܕܢ ܐܘ keyboard ܐܘ ܬܘܢܝ، ܟܘܣ ܗܘܣܐ ܡܢܬܩܝܐ. ܝܥܢܝ ܐܘ ܙܡܘܪܐ ܕܘ ܬܘܪܟܝ، ܝܥܢܝ ܗܝܟ ܠܐ ܬܦܘܕܐ ܒܘ ܡܝܕܢܘ. ܡܘܚܐ ܣܬܢܐ ܠܐ ܚܪܝܬܘ ܠܘܩܨܘܪ. ܬܘܕܝ ܬܓܝ. ܘܐܢܘܣܐ ܟܒܥܢܘ ܐܫܠܘ ܡܝܕܝ ܛܒܥܝ ܠܘ ܐܗܠܝܕܢ ܟܘܠܐ، ܠܘ ܥܡܘ ܣܘܪܝܘܝܐ ܡܫܝܚܝܘܝܐ ܕܒܪܝܬܐ ܟܘܠܐ. ܢܟܚܬܘ ܐܫܠܘ ܡܝܕܟ ܣܓܝ، ܣܓܝ ܠܝܡܟ ܠܒܒܟ. ܬܘܕܝ ܓܠܒܐ. ܬܘܕܝ. ܟܕ ܓܠܒܐ ܬܥܒܘ. ܒܠܐ، ܒܠܐ، ܒܣ ܠܘ ܠܘܚܝܘ. ܒܠܐ. ܗܘܚܐ ܡܦܪܓܘܢܐ ܪܚܝܡܐ، ܐܝ ܬܚܪܣܕܐ ܗܪܟܐ ܟܘܡܘܬܢܐ ܠܚܘܬܘܡܘ، ܕܝ ܬܚܪܣܕܘܟ ܕܡܠܝ، ܬܘܕܝ ܓܠܒܐ ܠܝ ܐܡܢܕܐ، ܦܨܚܢܘ ܓܠܒܐ ܢܩܐ ܕܡܠܐ ܚܘܠܘܟ ܕܘܬܝܘܢܘ ܟܒܥܢܘ ܣܝܡܘܢܘ ܫܡܘܟܐ modération، ܥܠ ܬܠܦܘܢܐ ܓܠܒܐ ܦܨܚܢܘ، ܗܘܚܐ ܥܠܝܡܬܘ ܕܐܘܠ ܢܩܠܐ ܟܡܝ، ܐܠܝܟ ܕܦܐ، ܐܘܠ ܢܩܠܐ، ܟܘܝܬ ܗܘܐ ܥܡܝ ܘܠܐ ܬܠܦܘܢܐ ܒܫܘܪܘ ܬܝܚܐ ܐܠܟ ܐܡܢܕܐ. ܘܓܒܪܝܐܝܠ ܐܘܟܣܝ ܟܘܡܢܘ ܬܘܕܝ ܓܠܒܐ ܟܘܫܘܪܘ ܒܚܝܕܘܟ. إن شاء الله ܕܡܘܛܬ ܠܘ ܢܝܫܝܕܘܟ. ܕܙܡܘܪܘ. ܒܘ ܚܝܠܘ ܕܐܠܗܘ. ܒܘ ܚܝܠܘ ܕܐܠܗܘ. ܨܒܪ ܓܕܘܬܐ ܟܠ ܡܕܝ. ܗܘܚܐ ܒܠܐ. ܝܐ. الله، الله. ܗܐ.